ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܫܫܠܬܐ ܕܬܠܬܐ ܥܠ ܨܠܘܬܐ ܒܘܬ ܚܛܪ ܕܚܕ ܗܘ ܐܚܪܢܐ ܘܨܠܘܬܐ ܒܘܬ ܚܛܪ ܕܩܕܝܫ̈ܐ ܘܐܢܝ ܕܝܢܐ ܡܫܘܢܝܐ ܘܨܠܘܬܐ ܕܐܢܝ ܕܝܢܐ ܡܫܘܢܝܐ ܒܘܬ ܚܛܪܢ، ܘܓܘܘܒܐ ܝܘܚ ܥܠ ܡܠܦܢܘܬܐ ܕܥܕܬܐ ܘܡܣܦܝܢܘܬܐ ܕܫܘܬܦܘܬܐ ܕܦܪܣܒܝܬܪܝܐ ܘܐܘܢܓܠܝܐ ܘܒܦܬܝܣܬ ܘܡܬܘܕܝܣܬ، ܐܢܝ ܟܠܗ ܕܬܚܡܢܝ ܒܙܘ. ܐܢܝ ܐܝܟ ܕܝܕܥܚ ܐܚܘܢܘ̈ܬܝ، ܫܫܠܝܬ̈ܐ ܕܥܒܝܕܐ ܠܢ، ܐܝ ܫܫܠܬܐ ܩܕܡܝܬܐ ܡܘܙܒܛ ܠܢ ܕܐܢܝ ܕܝܢܐ ܗܡܘܢܐ ܒܡܫܝܚܐ ܘܥܡܕܐ ܝܢܐ ܘܠܒܫܐ ܝܢܐ ܠܡܫܝܚܐ ܘܒܫܩܠܐ ܝܢܐ ܦܓܪܗ ܘܕܡܗ، ܠܐ ܡܨܬ ܐܚܪܢܐ ܩܪܬ ܠܗܘܢ ܡܝ̈ܬܐ. ܐܝܐ ܚܕ. ܘܡܘܙܒܛ ܠܢ ܩܡܘ. ܒܗܝܒܝ ܝܘܢ ܐܙܠܝܬܘܢ ܚܙܝܬܘܢ ܫܫܠܬܐ ܩܕܡܝܬܐ. ܒܫܫܠܬܐ ܕܬܪܝ، ܗܡܙܘܡܐ ܝܘܚ ܘܡܙܒܘܛܐ ܝܘܚ ܐܢܝ ܕܗܘܐ ܠܗܘܢ ܦܓܪܐ ܕܡܫܝܚܐ، ܐܝܟ ܟܬܒܐ ܩܕܝܫܐ ܡܠܘܦܢ ܝܢܐ، ܐܝܟ ܐܓܪ̈ܝܬܐ ܕܡܪܝ ܦܘܠܘܣ ܡܠܘܦܢ ܝܢܐ، ܐܝܟ ܡܪܢ ܡܠܘܦܢ ܝܢܐ ܕܐܗܐ ܝܠܗ ܓܘܫܡܐ ܕܡܫܝܚܐ. ܠܝܬ ܠܘܟ ܚܩܘܬܐ ܐܚܪܢܐ ܩܪܬ ܠܗܘܢ ܡܝ̈ܬܐ. ܐܚܢܢ ܠܝܬ ܠܢ ܚܕ ܡܢܕܝ ܫܡܗ ܡܝ̈ܬܐ ܓܘ ܟܪܣܛܝܢܘܬܐ. ܐܝܬܠܢ ܡܫܘܢܝܐ. ܥܒܕܚ ܥܪܘܒܬܐ ܕܥܢܝܕ̈ܐ، ܝܥܢܝ ܐܢܝ ܕܝܢܐ ܡܫܘܢܝܐ، ܝܥܢܝ ܐܢܝ ܕܠܐ ܝܢܐ ܡܢܢ ܐܚܪܢܐ. ܠܐ ܗܡܢ ܐܚܪܢܐ ܒܡܘܬܐ، ܣܒܒ ܡܪܢ ܓܠܒ ܠܗ ܠܡܘܬܐ. ܡܘܙܒܛ ܠܢ ܐܢܝ ܐܢܫ̈ܐ ܠܐ ܝܢܐ ܗܘܡܢܐ ܒܗܡܙܡܢ ܕܐܠܗܐ. ܣܒܒ ܐܢ ܗܡܢܝ ܗܘܘ ܒܗܡܙܡܢ ܕܐܠܗܐ ܠܐ ܩܪܝ ܗܘܘ ܩܐ ܕܐܢܝ ܐܢܫ̈ܐ ܡܝ̈ܬܐ. ܘܠܐ ܐܡܪܝ ܗܘܘ ܩܐ ܐܢܫ̈ܐ ܕܝܢܐ ܡܫܘܢܝܐ ܡܐܟܐ ܡܝ̈ܬܐ ܝܢܐ. ܐܝܓܗ ܕܝܢܐ ܒܩܪܝܐ ܡܝ̈ܬܐ ܩܐ ܡܫܘܢܝܐ، ܒܩܪܝܐ ܝܢܐ ܩܐ ܓܘܫܡܐ ܕܡܫܝܚܐ ܡܫܘܢܝܐ، ܡܝ̈ܬܐ. So، ܗܘ ܚܫܢ ܡܢ ܚܠܛܘܢܝܐ ܘܦܟܝܠܘܬܐ ܕܐܢܝ ܐܢܫ̈ܐ ܕܝܢܐ ܒܩܪܝܐ ܐܘܢܓܠܝܐ ܕܡܓܕ ܠܝܬ ܠܗܘܢ ܗܝܟ ܐܣܘܪܐ ܒܐܘܢܓܠܝܘܢ، ܘܠܐ ܝܢܐ ܦܘܪܡܝܐ ܗܝܟ ܡܢܕܝ ܡܢ ܐܘܢܓܠܝܘܢ. ܘܓܘ ܕܐܝܐ ܫܫܠܬܐ ܕܬܠܬܐ، ܒܫܪܚ ܒܩܘܪܐ ܒܛܘܪܚ ܓܘ ܦܪܦܠܝܬܐ ܘشفاعة ܕܩܪܐ ܠܗ ܣܢܓܪܘܬܐ ܝܢ ܡܨܥܝܘܬܐ. ܘܟܡܐ ܦܨܠܬ ܡܨܥܝܘܬܐ ܐܝܬܢ، ܝܥܢܝ ܟܡܐ ܦܨܠܬ ܦܪܦܠܬܐ ܕܨܠܘܬܐ ܩܪܚ ܠܗ ܓܘ ܥܕܬܐ. ܐܘܦ ܙܐ ܒܩܪܚ ܚܕ ܒܘܩܪܐ. ܐܢܝ ܐܘܢܓܠܝ̈ܐ ܕܝܢܐ ܩܪܝܐ ܓܢܗ ܐܘܢܓܠܝ̈ܐ ܕܠܐ ܝܢܐ ܐܘܢܓܠܝ̈ܐ، ܣܒܒ ܒܓܘܓܐ ܝܢܐ ܣܦܝܢܘܬܐ ܕܡܪ ܠܘܬܪ ܕܐܡܝܪܗ، ܟܠܒܝܢ، ܐܢܝ ܝܢܐ ܢܒܝ̈ܐ ܕܝܗ. ܒܢܝܬܐ ܝܠܗ ܥܕܬܐ ܠܢܒܝ̈ܐ ܕܝܗ ܘܠܣܦܝܢܘܬܐ ܕܡܪ ܠܘܬܪ. ܝܠܗ ܥܕܬܐ ܒܚܝܐ ܝܠܗ ܬܚܘܬ tradition ܕܢܒܝ̈ܐ ܕܝܗ ܕܓܠܐ، ܡܪ ܠܘܬܪ ܘܟܠܒܝܢ. So ܠܐ ܐܡܪܝ ܠܢ ܐܚܢܢ ܝܘܚ ܥܕܬܐ ܛܟܣܝܬܐ، ܐܚܢܢ ܝܘܚ ܠܐ ܐܚܟܝ ܥܕܬܐ ܛܟܣܝܬܐ، ܐܚܢܢ ܝܘܚ ܥܕܬܐ ܫܠܝܚܝܬܐ. ܘܛܟܣܐ ܕܝܗ ܐܬܝܐ ܝܠܗ ܡܢ ܫܠܝܚ̈ܐ، ܠܐ ܝܠܗ ܐܬܝܐ ܠܐ ܡܢ ܡܪ ܠܘܬܪ ܘܠܐ ܡܢ ܟܠܒܝܢ ܘܠܐ ܡܢ ܚܒܪ̈ܘܬܐ ܕܦܪܣܒܝܬܪܝܐ ܕܦܠܛ ܠܗܘܢ ܒܬܪ ܗܕܟ. ܒܩܪܚ ܚܕ ܒܘܩܪܐ، ܐܢܝ ܐܡܪܝ ܟܠܢ ܝܘܚ ܩܕܝܫ̈ܐ. ܗܐ، ܪܒܐ ܨܦܝܝ. ܝܘܚ ܟܠܢ ܩܕܝܫ̈ܐ. ܒܣ ܐܢܐ ܒܩܪܢ ܒܘܩܪܐ. ܐܢܝ ܕܫܘܢܝ ܠܗܘܢ ܡܐܟܐ ܝܗܘܘ ܩܕܝܫ̈ܐ؟ ܐܢ ܝܢܐ ܩܕܝܫ̈ܐ، ܩܕܝܫܘܬܐ ܡܐܝܟܐ ܝܠܗ ܒܐܬܝܐ؟ ܠܐ ܝܠܗ ܡܢ ܡܪܝܐ ܐܠܗܐ، ܠܐ ܝܠܗ ܒܪܘܢܐ ܩܡ ܩܕܫ ܠܗܘܢ ܒܕܡܗ؟ ܕܐܡܪܬ ܗܐ. ܕܐܟܝ ܕܒܩܪܝܐ ܝܘܚ ܝܢܐ ܐܢܫ̈ܐ ܡܝ̈ܬܐ؟ ܐܝܕܢ ܒܩܪܝܐ ܝܘܬ ܩܐ ܒܪܘܢܐ ܡܝܬܐ، ܠܐ ܝܘܬ ܗܘܡܢܐ ܐܢܬ ܒܩܝܡܬܐ ܕܒܪܘܢܐ. ܐܢ ܝܢܐ ܐܢܝ ܩܕܝܫ̈ܐ ܘܒܚܝܐ ܝܢܐ ܘܚܝܐ ܠܗܘܢ ܒܩܕܝܫܘܬܐ، ܐܝܕܢ ܐܢܝ ܠܐ ܝܢܐ ܡܝ̈ܬܐ ܐܚܪܢܐ. ܘܐܠܗܐ ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܐ ܐܠܗܐ ܕܚܝ̈ܐ، ܐܝܟ ܕܡܘܙܒܛ ܠܢ ܓܘ ܫܫܠܝܬ̈ܐ ܩܕܡܝ̈ܐ. ܐܢܝ ܝܢܐ ܩܕܝܫ̈ܐ، ܘܝܢܐ ܩܕܝܫ̈ܐ. ܣܒܒ ܗܘ ܕܢܛܪ ܒܩܕܝܫܘܬܐ ܕܡܢܕܝ ܕܝܠܗ ܩܕܝܫܐ، ܦܝܫܐ ܝܗܒܠܬܐ ܣܗܕܘܬܐ ܐܠܗ ܕܩܕܝܫܐ ܝܠܗ. ܐܗܐ ܒܐܡܪܐ ܝܠܗ ܒܪ ܣܝܪܚ، ܣܦܪܐ ܕܚܟܡܬܐ ܝܠܗ ܓܘ ܥܬܝܩܬܐ. ܐܢܝ ܝܢܐ ܩܕܝܫ̈ܐ. ܐܚܟܝ ܠܐ ܡܢܫܝܬ ܩܕܝܫܘܬܐ ܠܐ ܝܠܗ ܚܕ level، ܠܐ ܝܠܗ ܚܕ ܕܪܓܐ. ܐܢܝ ܐܡܪܝ ܩܕܝܫܘܬܐ ܗܝܡܢܘܬܐ ܟܠܗ ܝܠܗ ܚܕ. Which is ܪܒܐ ܚܠܛܐ ܝܠܗ. ܝܥܢܝ ܐܢܫܐ ܠܐ ܡܨܐ ܓܪܘܣ ܓܘ ܩܕܝܫܘܬܐ. ܗܡ ܕܐܟܝ ܝܠܗ ܒܐܡܪܐ ܡܪܝ ܦܘܠܘܣ ܪܚܘܛܘܢ ܒܬܪ ܫܠܡܐ ܘܩܕܝܫܘܬܐ؟ ܐܢ ܝܢܐ ܐܢܝ ܐܚܪܢܐ ܩܕܝܫ̈ܐ، ܩܡܘ ܓܪܓ ܪܚܛܝ ܒܬܪ ܫܠܡܐ ܘܩܕܝܫܘܬܐ؟ ܘܩܡܘ ܓܪܓ ܗܘܝ ܡܩܘܕܫܐ ܦܓܪܢܐܝܬ ܘܪܘܚܢܐܝܬ؟ ܐܝܓܗ ܕܝܠܗ ܗܡܙܘܡܐ ܡܪܝ ܦܘܠܘܣ ܒܬܪ ܒܣ ܕܢܩܒܐ ܠܐ ܓܒܝܪܬܐ ܘܐܢܫܐ ܠܐ ܓܒܝܪܐ. ܐܢܐ ܒܥܝܢ ܥܒܪܢ ܓܘ ܕܐܗܐ subject ܕܐܬ ܡܓܘܒܢܘܟܘܢ ܐܘܦ ܠܕܐܗܐ، ܒܣ ܐܕܝܘܡ ܗܡܙܡܚ ܒܣ ܕܣܢܓܪܘܬܐ، ܝܥܢܝ شفاعة، ܝܢ ܨܠܘܬܐ، ܝܢ ܦܪܦܠܬܐ، ܝܢ ܡܨܥܝܘܬܐ، ܐܢܝ ܟܠܗ ܝܢܐ ܚܕ. ܡܘܕܝ ܝܠܗ ܦܪܦܠܬܐ ܐܝܐ ܣܢܓܪܘܬܐ، ܝܥܢܝ شفاعة، ܝܢ intercession ܩܪܝ ܠܗ ܒEnglish؟ ܘܟܡܐ ܦܨܠܐ ܐܝܬ ܕشفاعة ܝܢ intercession؟ ܘܡܘ ܝܢܐ ܩܢܘܢ̈ܐ ܕܝܗ ܩܕ ܦܝܫܐ ܩܒܠܬܐ ܐܝ intercessions؟ ܡܢܕܝ ܩܕܡܝܐ، شفاعة ܝܠܗ ܦܪܦܠܬܐ، ܡܨܠܝܬܐ، توسط، mediator، ܒܝܢ ܒܪܢܫܐ ܘܒܪܢܫܐ، ܦܪܨܘܦܐ ܘܦܪܨܘܦܐ، ܐܠܗܐ ܘܒܪܢܫܐ. Intercessions ܝܠܗ توسط، ܒܐܬܝܐ ܝܠܗ ܒEnglish. ܝܠܗ تقرب وتوسل، ܦܪܦܠܬܐ ܝܬܝܐ. توسل. ܟܡܐ ܦܨܠ̈ܐ ܕܦܪܦܠܬܐ ܐܝܬܢ؟ ܐܝܬ ܙܘܕܐ ܡܢ ܐܫܬܐ ܦܨܠ̈ܐ. ܚܕ ܝܠܗ ܣܢܓܪܘܬܐ ܕܡܫܝܚܐ، ܕܒܚܬܐ، ܘܣܢܓܪܘܬܐ ܕܨܠܘܬܐ. ܐܝܬ ܣܢܓܪܘܬܐ ܕܪܘܚܐ ܕܩܘܕܫܐ، شفاعة الروح القدس، ܝܥܢܝ ܦܪܦܠܬܐ ܕܪܘܚܐ ܕܩܘܕܫܐ. ܐܝܬ ܦܪܦܠܬܐ ܕܚܝ̈ܐ ܡܢ ܓܒܐ ܕܚܝ̈ܐ، ܐܝܬ ܦܪܦܠܬܐ ܕܐܢܝ ܕܝܢܐ ܡܫܘܢܝܐ ܡܢ ܓܒܐ ܕܚܝ̈ܐ، ܐܝܬ ܦܪܦܠܬܐ ܕܐܢܝ ܕܝܢܐ ܚܝ̈ܐ ܡܢ ܓܒܐ ܕܐܢܝ ܕܝܢܐ ܡܫܘܢܝܐ، ܘܐܝܬ ܦܪܦܠܬܐ ܙܐ ܕܡܠܐܟ̈ܐ. So ܐܢܝ ܝܢܐ ܟܠܗ وساطات. ܟܠܗ ܝܢܐ ܐܢܝ ܣܢܓܪܘܬܐ ܝܠܗ ܚܕ ܒܚܙܝܐ ܝܘܚ. ܚܕ ܦܨܠܐ ܕܨܠܘܬܐ ܝܠܗ، ܚܕ ܦܨܠܐ ܕܗܝܪܬܐ ܝܠܗ، ܩܪܒܢܬܐ ܝܠܗ، ܐܝܟ ܕܐܡܪܢ. ܘܐܝܐ ܣܢܓܪܘܬܐ ܐܝܬ ܠܗ ܐܘܪ̈ܚܬܐ ܕܦܝܫܐ ܩܒܠܬܐ. ܚܕ، ܓܪܓ ܐܢܝ ܕܝܢܐ ܨܠܘܝܐ ܒܘܬ ܚܛܪܗ، ܗܘܐ ܐܘܦ ܐܢܝ ܡܗܕܘܪܐ ܓܢܗ ܩܐ ܬܝܒܘܬܐ، ܘܝܢ ܗܘܐ ܬܝܘܒܐ ܩܕ ܗܝܪܐ ܠܗܘܢ. ܘܐܚܢܢ ܝܠܗ ܘܠܝܬܢ ܐܘܦ ܨܠܚ ܡܢ ܓܒܐ ܕܐܢܝ ܕܝܢܐ ܒܚܝܐ ܓܘ ܚܛܝܬܐ، ܘܛܠܒܚ ܒܘܬ ܚܛܪܗ. ܐܝܐ ܚܕ. ܡܢܕܝ ܬܪܝ، ܣܢܓܪܘܬܢ ܝܢ ܦܪܦܠܬܢ ܗܘܝܐ ܒܘܬ ܡܢܕܝܢ̈ܐ ܪ̈ܘܚܢܝܐ، ܠܐ ܡܢܕܝܢ̈ܐ ܐܪܥܢܝܐ. ܡܢܕܝ ܬܠܬܐ، ܐܝܓܗ ܕܐܢܫܐ ܛܠܒ ܘܦܪܦܠ ܘܬܚܪ ܫܡܢ̈ܐ ܕܐܢܝ ܩܕܝܫ̈ܐ، ܗܡܫܐ ܗܘܐ ܓܪܓ ܗܡܢ ܘܗܘܝܐ ܡܛܠܒܐ ܒܚܘܒܐ ܩܐ ܦܘܪܩܢܐ ܕܗܝ ܓܢܐ، ܘܗܘܝܐ ܡܛܠܒܐ ܒܗܝܒܝ ܩܐ ܗܝܪܬܐ ܕܗܝ ܓܢܐ. ܫܪܚ ܡܢ ܣܢܓܪܘܬܐ ܕܡܫܝܚܐ، شفاعة المسيح، ܩܪܐ ܠܗ intercession of Christ. ܐܝܬ ܬܪܝ ܦܨܠ̈ܐ، ܠܐ ܝܠܗ ܚܕ. ܣܒܒ ܡܪܢ ܐܝܓܗ ܕܝܗܘܐ ܥܠ ܐܪܥܐ، ܨܘܠܐ ܠܗ ܒܘܬ ܚܛܪ ܬܠܡܝ̈ܕܐ ܘܛܠܒ ܠܗ ܒܘܬ ܚܛܪܗ ܡܢ ܒܒܐ ܕܠܐ ܬܠܩܝ ܗܘ ܫܝܫܐ ܘܗܝܡܢܘܬܐ. ܐܝܐ ܥܒܝܕܐ ܠܗ. ܘܨܘܠܐ ܠܗ ܙܐ ܡܪܢ ܠܐ ܒܘܬ ܚܛܪ ܐܚܟܝ، ܨܘܠܐ ܠܗ ܒܘܬ ܚܛܪܢ ܗܠܐ ܐܚܢܢ ܕܠܐ ܝܘܚ ܗܘܐ ܥܒܝܪ̈ܐ ܗܠܐ ܓܘ ܗܝܡܢܘܬܐ ܘܠܐ ܝܘܚ ܗܘܐ ܗܘܝܐ ܗܠܐ. ܒܘܬ ܚܛܪ ܕܐܗܐ ܥܕܬܐ ܕܗܡܢܐ ܒܡܪܢ، ܨܘܠܐ ܠܗ ܙܐ ܡܪܢ. ܘܐܝܬ ܠܗ ܗܝ شفاعة ܕܬܪܝ ܡܪܢ ܕܥܒܝܕܐ ܠܗ ܕܒܚܬܐ ܕܓܢܐ. So ܐܝܬ ܠܗ ܬܪܝ شفاعة، شفاعة الكفارية ܩܪܚ ܠܗ. ܚܕܟܡܐ ܐܡܪܝ ܐܚܟܝ ܐܝܬ ܠܗ شفاعة الكفارية. ܡܓܕ ܗܪ ܕܡܐ ܐܘܢ ܗܡܙܡ ܒܘܫ ܪܡܐ ܝܠܗ ܩܠܐ ܡܢ ܩܠܐ ܕܗܒܝܠ، ܕܡܐ ܕܗܒܝܠ ܦܝܫ ܠܗ ܩܛܝܠܐ. So ܫܪܚ ܡܢ شفاعة، ܝܢ ܣܢܓܪܘܬܐ ܕܡܪܢ، ܝܢ ܡܨܥܝܘܬܐ ܕܡܪܢ ܐܝ ܕܥܒܝܕܐ ܠܗ. ܘܐܝܬ ܠܗ ܚܕܐ ܐܚܪܬܐ ܝܠܗ ܡܨܥܝܘܬܐ ܕܡܪܢ ܕܨܘܠܐ ܠܗ ܒܘܬ ܚܛܪ ܕܟܠܗ ܥܠܡܐ، ܐܢܝ ܕܗܡܢܝ ܒܝܗ، ܐܢܝ ܕܠܐ ܝܗܘܐ ܗܠܐ ܗܘܝܐ ܕܗܡܢܝ ܗܘܘ ܒܝܗ، ܘܨܘܠܐ ܠܗ ܒܘܬ ܚܛܪ ܬܠܡܝ̈ܕܐ ܕܗܝܡܢܘܬܐ ܠܐ ܬܠܩܐ ܗܘܐ، ܘܨܘܠܐ ܠܗ ܒܘܬ ܚܛܪ ܕܫܡܢ̈ܐ ܙܐ، ܐܢܝ ܕܝܗܘܐ ܕܟܦܪ ܠܗܘܢ ܒܝܗ ܘܩܡ ܨܠܒܝ ܠܗ. ܓܘܓܚ ܡܢ ܩܕܡܝܬܐ ܠܣܢܓܪܘܬܐ ܕܡܪܢ. ܦܪܣܒܝܬܪ̈ܝܐ ܗܡܫܐ ܟܐ ܓܘܓܝ ܠܬܪܝ ܓܪ̈ܓܐ ܓܘ ܕܐܗܐ ܡܢܕܝ. ܡܢܕܝ ܩܕܡܝܐ، ܐܓܪܬܐ ܕܝܘܚܢܢ ܩܕܡܝܬܐ ܩܦܠܐܘܢ 2، ܡܘ ܝܠܗ ܒܐܡܪܐ؟ ܒܢܘܢܝ، ܒܟܬܒܐ ܝܘܢ ܐܠܘܟܘܢ ܕܠܐ ܚܛܝܬܘܢ. ܐܝܢܐ ܐܢܫܐ ܚܛܐ، ܐܝܬܠܢ ܡܨܥܝܐ ܠܟܣ ܒܒܐ، ܝܫܘܥ ܡܫܝܚܐ ܙܕܝܩܐ. ܗܘ ܕܗܘܐ ܠܗ ܚܘܣܝܐ ܡܢ ܓܒܐ ܕܚܛܝܬ̈ܢ، ܠܐ ܐܚܟܝ ܒܘܬ ܚܛܝܬ̈ܢ ܕܝܢ، ܐܝܢܐ ܐܘܦ ܒܘܬ ܚܛܝܬ̈ܐ ܕܟܠܗ ܥܠܡܐ. ܐܡܝܢ. ܐܝܐ ܚܕ ܒܓܘܓܝܢ ܐܠܗ. ܡܢܕܝ ܬܪܝ، ܓܪܓܐ ܬܪܝܢܐ ܕܝܢܐ ܡܦܠܘܚܐ، ܐܝܬ ܥܒܪܝܐ 7:25. ܐܓܪܬܐ ܕܥܒܪܝܐ ܐܚܘܢܘ̈ܬܝ ܓܪܓ ܦܪܡܝܚ ܝܠܗ ܐܓܪܬܐ ܗܡܙܘܡܐ ܝܠܗ ܒܣ ܟܗܢܘܬܐ ܕܡܫܝܚܐ. So ܐܗܐ ܓܪܓܐ ܕܝܠܗ ܗܡܙܘܡܐ ܒܣ ܕܣܢܓܪܘܬܐ ܕܡܪܢ، ܝܢ ܡܨܥܝܘܬܐ ܕܡܪܢ، ܝܢ ܦܪܦܠܬܐ ܕܡܪܢ، ܗܡܙܘܡܐ ܝܠܗ ܒܘܬ ܚܛܪ ܕܡܗ ܩܕܝܫܐ، ܗܘ ܕܗܘܐ ܠܗ ܦܚܠܢܐ ܕܚܛܝܬ̈ܐ ܕܟܠܗ. ܡܘ ܝܠܗ ܒܐܡܪܐ؟ ܩܪܒܢܚ ܟܠܢ ܠܟܣ ܒܝܡܐ ܕܫܦܩܬ، ܩܒܠܚ ܡܢܗ ܪ̈ܚܡܐ. ܝܢ ܒܐܡܪܐ ܝܠܗ، ܘܗܘ ܒܟܠ ܥܕܢܐ ܦܪܦܘܠܐ ܝܠܗ ܒܝܢ. ܙܐ ܡܘܕܝ ܝܠܗ ܒܐܡܪܐ ܓܘ ܥܒܪܝܐ 25، 7:25؟ ܒܐܡܪܐ ܝܠܗ، ܐܝܬ ܗܘܐ ܪܒܐ ܟܗܢ̈ܐ، ܣܒܒ ܡܘܬܐ ܠܐ ܫܒܝܩ ܠܗ ܕܥܪܩܠܝ ܒܟܗܢܘܬܗ، ܐܝܢܐ ܣܒܒ ܕܐܗܐ ܟܗܢܐ ܚܝܐ ܝܠܗ ܠܥܠܡ، ܗܝܟ ܠܐ ܫܚܠܦ ܟܗܢܘܬܗ، ܗܝܟ ܠܐ ܫܚܠܦ ܟܗܢܘܬܗ. ܒܘܬ ܕܐܗܐ ܟܐ ܡܨܝܐ ܕܦܪܩ ܟܠܢܐܝܬ ܠܐܢܝ ܕܐܬܝ ܠܟܣܠܗ، ܠܟܣ ܐܠܗܐ ܒܝܗ. ܝܥܢܝ ܐܢܝ ܕܗܡܢܝ ܒܡܫܝܚܐ ܘܐܬܝ ܠܟܣܠܗ، ܦܝܫܝ ܡܦܘܚܠܐ ܚܛܝܬ̈ܐ ܘܒܬ ܗܘܝ ܠܗܘܢ ܦܘܪܩܢܐ. ܣܒܒ ܟܠ ܙܒܢܐ ܚܝܐ ܝܠܗ ܕܦܪܦܠ ܡܢ ܓܒܝܗܝ. ܒܘܬ ܡܘܕܝ؟ ܒܕܒܚܬܐ ܕܓܢܗ ܥܠ ܩܝܣܐ ܙܩܝܦܐ ܘܕܡܗ ܩܕܝܫܐ. ܡܨܝܢܐ ܝܠܗ ܕܦܚܠ ܚܛܝܬ̈ܐ ܒܟܠ ܥܕܢ. ܒܐܡܪܐ ܝܠܗ ܒܥܪܒܝ: إذ هو في كل حين يشفع فيهم. ܠܐ ܝܠܗ؟ ܐܘܦ ܙܐ ܚܕ ܓܪܓܐ ܐܚܪܢܐ ܡܦܠܚܝ ܠܗ، ܒܐܡܪܐ: ܐܝܬܠܢ ܚܕ ܐܠܗܐ ܘܚܕ ܡܨܥܝܐ ܒܝܢ ܐܠܗܐ ܘܒܪܢܫܐ، ܒܪܢܫܐ ܝܫܘܥ ܡܫܝܚܐ. 1 ܬܣܠܘܢܝܩܝ̈ܐ 2. So ܐܢܝ ܒܕܒܩܐ ܝܢܐ ܘܐܡܪܐ ܝܢܐ ܐܚܪܢܐ ܠܝܬ ܐܚܢܢ. ܠܐ ܝܠܗ ܣܢܝܩܬܐ ܐܚܪܢܐ ܐܙܠܚ ܟܣ ܩܕܝܫ̈ܐ، ܠܐ ܝܠܗ ܣܢܝܩܬܐ ܨܠܚ ܒܘܬ ܚܛܪ ܕܐܢܝ ܕܝܢܐ ܫܘܢܝܐ، ܘܠܐ ܝܠܗ ܣܢܝܩܬܐ ܐܢܝ ܒܨܠܐ ܒܘܬ ܚܛܪܢ. ܐܝܬܠܢ ܚܕ ܡܪܢ ܝܫܘܥ ܡܫܝܚܐ. ܘܒܪܫ ܕܐܝܡ ܕܐܡܪܝ، ܗܝܟ ܕܘܟܬܐ ܠܐ ܝܠܗ ܟܬܝܒܬܐ ܕܚܕ ܡܢ ܬܠܡܝ̈ܕܐ ܒܛܠܒܐ ܝܠܗ ܝܢ ܨܠܘܝܐ ܝܠܗ ܘܡܕܟܘܪܐ ܝܠܗ ܚܕ ܡܢ ܩܕܝܫ̈ܐ. ܘܐܚܢܢ ܒܕ ܐܡܪܚ ܗܝܟ ܕܘܟܬܐ ܠܐ ܝܠܗ ܟܬܝܒܬܐ ܐܡܪܐ ܝܠܗ ܠܐ ܨܠܬ ܘܛܠܒܬ ܡܢ ܩܕܝܫ̈ܐ. ܓܘ ܟܬܒܐ ܩܕܝܫܐ، ܓܘ ܐܘܢܓܠܝܘܢ، ܓܘ ܐܓܪ̈ܝܬܐ، ܗܝܟ ܕܘܟܬܐ ܠܐ ܝܠܗ ܟܬܝܒܬܐ ܐܡܪܐ ܠܐ ܨܠܬ ܘܛܠܒܬ ܡܢ ܩܕܝܫ̈ܐ. ܐܝܢܐ ܠܐ، ܐܡܪܢܘܟܘܢ ܚܕ ܡܢܕܝ، ܐܝܢܐ ܡܪܢ ܐܡܪܐ ܝܠܗ ܗܠ ܒܫܡܐ ܕܩܕܝܫܐ ܙܐ. ܐܢܝ ܕܝܗܒܝ ܚܕ ܟܣܐ ܩܝܪܐ ܕܡܝܐ ܒܫܡܐ ܕܢܒܝܐ، ܗܩܐ ܕܢܒܝܐ ܒܬ ܫܩܠܝ. ܐܢܝ ܕܝܗܒܝ ܚܕ ܟܣܐ ܩܝܪܐ ܒܫܡܐ ܕܙܕܝܩܐ، ܐܢ ܐܚܢܢ ܝܗܒܚ ܒܫܡܐ، ܩܡܘ ܠܐ ܡܪܢ ܠܐ ܝܠܗ ܐܡܪܐ، ܩܡܘ ܠܐ ܝܬܘܢ ܝܗܒܐ ܒܫܡܝ؟ ܩܡܘ ܝܗܒܝܬܘܢ ܒܫܡܐ ܕܚܕ ܩܕܝܫܐ؟ ܩܡܘ؟ ܣܒܒ ܕܟܪܐ ܕܩܕܝܫܐ ܒܘܪܟܬܐ ܝܠܗ، ܐܡܪܐ ܝܠܗ ܟܬܒܐ ܕܡܬܠ̈ܐ. ܩܡܘ؟ ܦܘܪܥܢܐ ܕܩܕܝܫܐ ܒܬ ܫܩܠܬ. ܐܢ ܐܢܬ ܥܒܕܬ، ܡܪܢ ܐܡܝܪܗ ܗܘ ܕܥܒܕ ܩܐܠܘܟܘܢ ܩܐܠܝ ܝܠܗ ܒܥܒܕܐ. ܣܢ ܐܕܝܘܡ ܐܚܢܘܟܘܢ ܡܣܠܘܝܐ ܝܬܘܢ ܠܕܐܗܐ ܥܕܬܐ ܘܓܘܫܡܐ ܕܡܫܝܚܐ ܘܩܕܝܫ̈ܐ ܕܝܬܘܢ ܒܩܪܝܘ، ܘܐܢܝ ܕܗܘܡܢܘ ܒܡܫܝܚܐ، ܘܒܚܫܒܐ ܝܬܘܢ ܡܝ̈ܬܐ، ܐܢܝ ܩܐ ܡܪܢ ܝܬܘܢ ܒܩܪܝܐ ܡܝ̈ܬܐ، ܠܐ ܝܬܘܢ ܩܐ ܕܐܢܝ. ܐܝܢܐ ܐܝܬ ܬܦܘܬ ܒܝܢ ܨܠܘܬܐ ܕܨܠܐ ܠܗܘܢ ܩܕܝܫ̈ܐ ܘܒܝܢ ܣܢܓܪܘܬܐ ܕܡܪܢ، ܝܥܢܝ ܒܝܢ ܣܢܓܪܘܬܐ ܕܩܕܝܫ̈ܐ ܘܦܪܦܠܬܐ ܕܡܪܢ. ܪܒܐ ܐܝܬ ܬܦܘܬ، ܣܒܒ ܡܪܢ ܝܠܗ ܦܘܪܩܢܐ ܒܝܗ ܒܕܡܗ. ܘܦܪܦܠܬܐ ܘܨܠܝܬܐ ܘܛܠܒܬܐ ܡܢ ܩܕܝܫ̈ܐ ܠܐ ܝܠܗ ܟܦܘܪܝܐ ܘܠܐ ܚܛܝܬܐ. ܣܒܒ ܐܘܪܚܐ ܕܝܗ ܟܐ ܡܚܙܚ ܝܘܚ ܚܕ ܓܘܫܡܐ ܘܟܐ ܡܚܙܚ ܠܗ ܗܝܡܢܘܬܢ ܘܝܣܘܪܐ ܕܚܕ ܓܘܫܡܐ ܕܡܫܝܚܐ ܓܡܘܥܐ ܝܘܚ. ܐܢܝ ܕܝܢܐ ܓܘ ܫܡܝܐ ܘܐܢܝ ܕܝܢܐ ܓܘ ܐܪܥܐ ܫܪܟܝ ܒܚܕ ܓܘܫܡܐ ܕܡܫܝܚܐ. ܠܐ ܝܢܐ ܬܪܝ ܐܚܪܢܐ. ܐܢ ܐܢܬ ܒܥܝܬ ܩܪܬ ܠܗܘܢ ܡܝ̈ܬܐ، ܦܪܫܐ ܝܘܬ. So ܡܨܥܝܘܬܐ ܕܡܪܢ ܡܘܕܝ ܝܠܗ؟ ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܕܐܫܥܝܐ ܩܦܠܐܘܢ 53 ܐܡܪܐ ܝܠܗ: ܫܒܘܩ ܩܐܠܝܗܝ ܚܛܝܬ̈ܐ، ܣܒܒ ܐܢܐ ܛܥܢܝ ܡܢܝܗܝ ܚܛܝܬ̈ܐ. ܐܝܐ ܝܠܗ ܣܢܓܪܘܬܐ ܕܡܪܢ، شفاعة المسيح بدم المسيح، ܐܝܐ ܝܠܗ ܫܒܩܬܐ ܕܚܛܝܬ̈ܐ. ܗܘ ܕܝܠܗ ܡܨܥܝܐ ܒܝܢ ܒܪܢܫܐ ܘܐܠܗܐ، ܘܗܘ ܝܠܗ ܗܘ ܡܨܥܝܐ ܕܦܚܠ ܚܛܝܬ̈ܐ. ܘܠܐܟܐ ܡܒܝܘܢܐ ܝܠܗ ܕܝܠܗ ܗܡܙܘܡܐ، ܐܢܐ ܓܪ̈ܓܐ ܟܠܗ ܕܐܡܝܪܐ ܝܢܐ ܕܦܪܣܒܝܬܪ̈ܝܐ ܕܝܢܐ ܡܦܠܘܚܐ، ܗܡܙܘܡܐ ܝܢܐ ܒܣ ܕܡܨܥܝܘܬܐ ܕܒܪܘܢܐ ܒܘܬ ܦܚܠܬܐ ܕܚܛܝܬ̈ܐ ܕܐܢܝ ܐܬܝ ܟܣܠܗ، ܒܐܡܪܐ ܐܢܝ ܕܐܬܝ ܠܟܣ ܐܠܗܐ ܒܝܗ. ܝܥܢܝ ܗܝܟ ܚܕ ܠܐ ܡܨܐ ܐܬܐ، ܐܝܟ ܕܡܪܢ ܐܡܝܪܗ، ܗܝܟ ܚܕ ܠܐ ܡܨܐ ܐܬܐ ܠܟܣ ܒܒܐ ܕܠܐ ܕܝܝ، ܘܗܝܟ ܚܕ ܠܐ ܡܨܐ ܐܬܐ ܠܟܣܠܝ ܐܢ ܠܐ ܒܒܐ ܠܐ ܗܘܐ ܩܪܝܐ. So ܐܢܝ ܟܠܗ ܡܚܙܘܝܐ ܝܢܐ ܡܨܥܝܘܬܐ ܕܡܪܢ ܕܗܘܐ ܠܗ ܒܝܗ ܦܘܪܩܢܐ. ܠܝܬ ܠܗ ܗܝܟ ܐܣܘܪܐ ܒܕܐܢܝ ܡܢܕܝܢ̈ܐ ܕܝܢܐ ܐܢܝ ܒܐܡܪܗ. ܡܢܕܝ ܬܪܝ، ܡܚܙܘܝܐ ܝܠܗ ܙܐ ܓܘ ܐܓܪܬܐ ܕܬܣܠܘܢܝܩܝ̈ܐ 1 ܓܪܓܐ ܩܦܠܐܘܢ 2 ܒܐܡܪܐ ܝܠܗ: ܗܘ ܕܚܕ ܡܨܥܝܐ ܒܝܢ ܐܠܗܐ ܘܒܪܢܫܐ، ܒܪܢܫܐ ܝܫܘܥ ܡܫܝܚܐ، ܗܘ ܕܕܒܚ ܠܗ ܓܢܗ ܒܘܬ ܚܛܪ ܕܟܠܗ. ܘܐܘܐ ܡܚܙܘܝܐ ܝܠܗ ܠܐܟܐ ܡܪܝ ܦܘܠܘܣ ܕܒܝܚܘܬܐ ܕܡܪܢ ܘܦܘܪܩܢܐ ܕܗܘܐ ܠܗ ܒܕܡܐ ܕܡܪܢ ܕܦܘܪܥ ܠܗ ܘܫܒܝܩ ܠܗ ܚܛܝܬ̈ܐ ܕܐܢܝ ܕܗܡܢܝ ܒܝܗ ܘܬܘܒܝ ܘܕܥܪܝ ܠܟܣܠܗ. ܐܝܐ ܝܠܗ ܣܢܓܪܘܬܐ ܘشفاعة المسيح بدم المسيح. ܐܘܦ ܙܐ شفاعة توسلية، ܐܝܢܝ ܕܝܠܗ ܡܪܢ ܦܪܦܘܠܐ ܘܨܘܠܐ ܠܗ ܒܘܬ ܚܛܪ ܕܥܕܬܐ ܡܢ ܩܕܡ ܫܢܝܗ، ܨܘܠܐ ܠܗ ܒܘܬ ܚܛܪ ܬܠܡܝ̈ܕܐ ܡܢ ܩܕܡ. ܐܘܦ ܙܐ ܡܪܢ ܝܨܠܐ ܒܘܬ ܚܛܪ ܕܥܕܬܐ ܗܠ ܐܕܝܐ ܕܐܟܝ؟ ܒܐܘܪܚܐ ܕܩܕܝܫ̈ܐ ܕܝܗ، ܒܐܡܪܐ ܝܠܗ: إذ هو في كل حين يشفع فيهم. فيهم ܝܥܢܝ ܒܓܘܝܗܝ. ܘܐܕܝܐ ܡܚܙܚ ܕܐܟܝ. ܝܥܢܝ ܡܪܢ ܐܝܓܗ ܕܝܠܗ ܨܠܘܝܐ، ܨܠܘܝܐ ܝܠܗ ܒܐܘܪܚܐ ܕܩܕܝܫ̈ܐ ܕܝܗ ܒܘܬ ܚܛܪ ܕܥܕܬܐ ܓܘ ܫܡܝܐ. ܘܨܠܘܬܐ ܕܐܢܝ ܩܕܝܫ̈ܐ ܘܦܪܦܠܝܬܐ ܕܝܗ ܠܐ ܝܢܐ ܚܛܝܬܐ. ܐܠܐ ܒܚܕ ܐܘܪܚܐ، ܐܝܓܗ ܕܠܐ ܦܐܫ ܡܘܕܟܪܐ ܫܡܐ ܕܐܠܗܐ. ܝܥܢܝ ܐܢ ܐܬܐ ܐܢܐ ܐܡܪܢ ܝܐ ܡܪܝ ܓܝܘܪܓܝܣ ܦܚܠ ܚܛܝܬ̈ܝ، ܘܝܐ ܡܪܝ ܓܝܘܪܓܝܣ ܫܪܝ ܠܗ ܐܝܐ ܩܨܬ، ܐܗܐ ܟܦܘܪܝܐ ܝܠܗ. ܐܢ ܐܚܢܢ ܓܘ ܥܕܬܐ ܕܡܕܢܚܐ ܗܕܟܐ ܡܠܦܚ. ܐܗܐ ܝܠܗ ܡܠܦܢܘܬܐ ܕܥܕܬܐ ܕܡܕܢܚܐ. ܗܘ ܕܒܥܐ ܨܠܐ، ܕܐܡܪܚ ܝܐ ܡܪܢ، ܦܚܠ ܚܛܝܬܢ ܒܨܠܘ̈ܬܐ ܕܡܪܝ ܓܝܘܪܓܝܣ ܡܘܚܒܘܟ. ܐܢܝ ܡܘܚܒ̈ܐ ܕܡܪܢ ܝܢܐ. ܝܢ ܐܡܪܚ ܝܐ ܡܪܝ ܓܝܘܪܓܝܣ ܨܠܝ ܒܘܬ ܚܛܪܢ ܘܛܠܘܒ ܡܢ ܡܪܢ ܕܦܚܠ ܚܛܝܬܢ. ܟܐ ܝܠܗ ܚܠܛܐ ܠܐܟܐ؟ ܐܢ ܫܡܐ ܕܡܪܢ ܗܘܝܐ ܝܠܗ ܒܦܠܓܐ ܘܡܚܙܘܝܐ ܝܠܗ ܚܝܠܐ ܘܦܘܚܠܐ ܠܐ ܦܐܫ ܬܘܡܡܐ ܕܠܐ ܗܡܙܡܢ ܕܐܠܗܐ، ܟܐ ܝܠܗ ܚܠܛܐ ܠܐܟܐ؟ ܠܐ ܝܘܚ ܗܘܝܐ ܐܝܟ ܕܝܢܐ ܐܡܪܐ مشركين. ܐܚܢܢ ܠܐ ܝܘܚ مشركين. لا نشرك بالله. الذي يشرك بالله هو الذي يأخذ ويتشفع بغير الله ولا يذكر اسم الله. ܬܡܐ ܗܘܝܐ ܝܠܗ مشرك. ܝܥܢܝ ܡܘ؟ ܝܥܢܝ ܗܘ ܕܒܛܠܒܐ ܝܠܗ ܡܪܝ ܓܝܘܪܓܝܣ، ܝܥܢܝ ܡܪܝ ܝܘܣܦ، ܝܥܢܝ ܡܪܬܝ ܡܪܝܡ، ܘܠܐ ܝܠܗ ܡܕܟܘܪܐ ܫܡܐ ܕܐܠܗܐ. ܣܒܒ ܐܢܐ ܒܪܢܫܐ ܟܠܗ ܚܝܠܐ ܝܠܗ ܒܡܪܢ. ܗܘ ܕܟܐ ܦܚܠ ܘܗܘ ܕܟܐ ܫܪܐ. ܡܘ ܝܠܗ تفاوت ܒܝܢ ܐܢܫܐ ܨܠܐ ܩܐ ܐܢܫܐ ܚܝܐ ܝܢ ܨܠܐ ܩܐ ܡܘܢܝܚܐ؟ ܬܘܪ̈ܢܬܝܗܝ ܨܦܝܝ ܝܢܐ، ܐܢ ܦܝܫܝ ܡܘܦܠܚܐ ܕܘܙ. ܣܒܒ ܐܘܦ ܐܢ ܝܠܗ ܚܝܐ، ܒܪܢܫܐ ܚܝܐ ܡܘ ܡܨܐ ܥܒܕ ܠܘܟ؟ ܒܐܡܪܐ ܠܝܬ ܦܘܪܩܢܐ ܒܒܪܢܫܐ. ܣܪܝܩܘ ܦܘܪܩܢܐ ܕܒܪܢܫܐ. ܒܪܢܫܐ ܠܐ ܝܗܒܠ ܐܠܗܐ ܦܘܪܩܢܐ. ܐܢܝ ܟܠܗ ܐܡܪܘ ܠܗ ܓܘ ܡܙܡܘܪܐ. ܝܥܢܝ ܐܘܦ ܐܢ ܒܪܢܫܐ ܚܝܐ ܡܘ ܡܨܐ ܥܒܕ ܠܐ ܚܝܠܐ ܕܐܠܗܐ؟ So ܐܢ ܐܢܬ ܒܚܫܒܐ ܛܠܒܐ ܡܢ ܐܚܘܢܘܟ ܨܠܘܬܐ، ܗܘ ܐܚܘܢܘܟ ܨܠܘܬܐ ܡܘ ܒܬ ܥܒܕ ܠܘܟ؟ ܐܠܐ ܗܘ ܛܠܒ ܡܢ ܡܘ ܕܝܠܗ ܒܘܫ ܓܘܪܐ ܡܢܗ، ܡܢ ܡܪܗ. So ܚܝܠܢ ܝܠܗ ܒܡܪܢ، ܐܡܝܪܗ ܡܪܢ ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ. So ܠܐܟܐ ܠܝܬ ܗܝܟ ܟܦܘܪܝܐ، ܐܢ ܝܠܗ ܫܘܢܝܐ ܝܢ ܐܢ ܝܠܗ ܚܝܐ ܥܡܘܟ. ܝܢ ܒܚܫܒܐ ܒܛܠܒܐ ܡܢ ܐܚܘܢܘܟ ܕܗܘܐ ܩܐܠܘܟ، ܕܡܠܦ ܠܘܟ. ܗܘܝܐ ܝܠܗ ܡܨܥܝܘܬܐ، ܩܡ ܠܐ ܒܚܫܒܐ ܟܣ ܡܪܝܐ ܐܠܗܐ ܗܘ ܕܡܠܦ ܠܘܟ؟ ܩܡ ܒܚܫܒܐ ܟܣ ܐܚܘܢܘܟ ܕܡܠܦ ܠܘܟ؟ ܩܡ ܒܚܫܒܐ ܟܣ ܐܚܘܢܘܟ ܒܛܠܒܐ ܨܠܘܬܐ ܡܢܗ ܐܝܓܗ ܕܝܠܗ ܙܒܘܢ ܘܗܝܪܬܐ ܡܢܗ؟ ܩܡ ܠܐ ܒܚܫܒܐ ܟܣ ܐܠܗܐ؟ ܐܝܕܢ ܐܘܦ ܐܚܢܘܟܘܢ ܦܪܣܒܝܬܪ̈ܝܐ ܝܬܘܢ ܢܦܝܠܐ ܓܘ ܕܐܗܐ ܚܠܛܘܢܝܐ. ܐܢ ܝܠܗ ܕܘܬܘܢ ܒܐܡܪܐ ܝܠܗ ܐܝܟ ܕܝܠܗ ܟܬܒܐ ܩܕܝܫܐ ܡܚܙܘܝܐ ܚܕ ܡܨܥܝܐ، ܡܢܝ ܨܘܠ ܓܪܓ ܠܐ ܛܠܒܚ ܐܚܢܢ ܐܚܢܢ ܡܢ ܐܚܘܢܘ̈ܬܐ، ܠܐ ܚܝܐ ܘܠܐ ܫܘܢܝܐ، ܠܝܬ ܠܢ ܗܩܘܬܐ. ܙܘܕܐ ܡܢ ܗܕܟ ܗܘܝܚ ܐܚܢܢ ܒܟܦܪܚ، ܗܘܝܚ مشركين ܓܘ ܥܝܢܘܟܘܢ، ܘܐܚܢܘܟܘܢ ܝܬܘܢ مشركين ܩܕܡܝܐ. ܐܚܘܢܘ̈ܬܝ، ܐܘܪܚܐ ܕܦܪܦܠܬܐ ܟܐ ܓܡܥܐ ܘܟܐ ܒܢܝܐ ܘܟܐ ܦܠܚܐ ܩܐ ܚܩܪܐ ܕܐܠܗܐ ܘܠܐ ܦܪܫܐ. ܨܠܘܬܐ ܕܩܕܝܫ̈ܐ، ܐܢ ܝܢܐ ܚܝ̈ܐ ܝܢ ܐܢ ܝܢܐ ܫܘܢܝ̈ܐ، ܝܠܗ ܚܕ ܓܘܫܡܐ. ܐܢ ܝܢܐ ܓܘ ܫܡܝܐ ܡܫܒܘܚܐ ܝܢܐ ܘܒܙܡܪܐ ܒܬ ܗܘܝ ܐܝܟ ܡܠܐܟ̈ܐ ܕܒܒܝ ܓܘ ܫܡܝܐ، ܐܢ ܝܗܘܐ ܐܝܟ ܡܠܐܟ̈ܐ ܝܢ ܒܬ ܗܘܝ ܡܫܒܘܚܐ ܘܡܣܘܩܐ ܫܘܒܚܐ ܘܬܫܒܘܚܬܐ. ܘܐܢ ܝܢܐ ܥܠ ܐܪܥܐ، same thing, what's different? ܟܡܐ ܛܒܬܐ ܝܠܗ ܐܝܓܗ ܕܛܠܒܢ ܘܐܡܪܢ ܘܬܚܪܢ ܚܕ ܡܢ ܕܐܢܝ ܩܕܝܫ̈ܐ. ܚܕ، ܕܟܪܐ ܕܩܕܝܫ̈ܐ ܠܒܘܪܟܬܐ ܒܐܡܪܐ ܝܠܗ ܓܘ ܟܬܒܐ ܕܡܬܠ̈ܐ. ܩܡܘ ܠܒܘܪܟܬܐ؟ ܣܒܒ ܐܝܓܗ ܕܬܚܪܢ ܐܢܝ ܩܕܝܫ̈ܐ ܕܡܪܝܐ، ܟܐ ܬܚܪܢ ܦܘܠܚܢܐ ܕܐܠܗܐ ܒܝܗܝ، ܦܘܠܚܢܐ ܕܪܘܚܐ ܕܩܘܕܫܐ. ܕܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܒܫܡܝܐ. ܐܗܐ ܒܘܪܟܬܐ ܝܠܗ. ܚܕ. ܡܢܕܝ ܬܪܝ، ܕܟܪܐ، ܝܩܝܪܗ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ. ܡܝܘܩܪܐ ܝܠܗ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ. So ܐܢ ܝܠܗ ܩܐܠܘܟ ܠܐ ܡܝܘܩܪܐ، ܒܥܝܢܐ ܕܡܪܝܐ ܝܠܗ ܡܝܘܩܪܐ ܫܘܢܝܐ ܕܐܢܝ ܙܕܝܩ̈ܐ ܕܝܢܐ ܟܣܠܗ. ܡܢܕܝ ܬܠܬܐ، ܕܘܟܪܢܐ ܕܙܕܝܩܐ ܠܐܒܕ. ܢܗܘܐ ܕܘܟܪܢܐ ܕܙܕܝܩܐ ܠܐܒܕ، ܓܘ ܡܙܡܘܪܐ ܒܐܡܪܐ ܝܠܗ. ܒܬ ܗܘܐ ܕܘܟܪܢܐ ܕܙܕܝܩܐ ܠܥܠܡ. ܗܠ ܐܒܕ ܝܠܗ ܕܘܟܪܢܐ ܕܐܢܫܐ ܙܕܝܩܐ، ܘܕܟܪܐ ܕܝܗ، ܘܨܠܘܬܐ ܕܝܗ، ܘܝܠܗ ܐܠܗܐ ܕܚܝ̈ܐ ܠܐ ܕܡܝ̈ܬܐ. So ܐܢܝ ܡܢܕܝܢ̈ܐ ܒܢܝ ܐܚܘܢܘ̈ܬܝ ܠܐ ܬܠܚܝ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܒܐܡܪܐ ܨܠܘܢ ܚܕ ܒܘܬ ܚܛܪ ܕܗܘ ܐܚܪܢܐ. ܐܓܪܬܐ ܕܝܥܩܘܒ 5. ܘܐܚܢܢ ܝܕܥܚ ܐܢܝ ܟܐ ܨܠܝ ܗܘܘ ܚܕ ܒܘܬ ܚܛܪ ܕܗܘ ܐܚܪܢܐ ܘܟܐ ܛܠܒ ܗܘܐ. ܡܐܟ ܡܪܝ ܦܘܠܘܣ ܒܛܠܒܐ ܝܠܗ ܕܨܠܝ ܒܘܬ ܚܛܪܗ ܡܢ ܐܢܫ̈ܐ ܕܬܣܠܘܢܝܩܝ̈ܐ، ܬܣܠܘܢܝܩܝ̈ܐ 2، ܩܦܠܐܘܢ 3 ܓܪܓܐ 1. ܒܛܠܒܐ ܕܨܠܝ ܒܘܬ ܚܛܪ ܕܝܗ. ܓܘ ܥܒܪ̈ܝܐ ܒܛܠܒܐ ܝܠܗ ܡܢ ܥܒܪ̈ܝܐ ܗܪ ܗܘ ܡܛܠܒ، ܨܠܝ ܒܘܬ ܚܛܪ ܕܝܗ. ܡܢ ܐܢܫ̈ܐ ܕܐܦܣܘܣ، ܩܪܝܬܘܢ ܓܘ ܥܒܪ̈ܝܐ 13 ܓܪܓܐ 18. ܡܢ ܐܢܫ̈ܐ ܕܐܦܣܘܣ ܒܐܡܪܐ ܝܠܗ ܡܨܠܘܝܐ ܒܟܠ ܨܠܘܬܐ ܘܦܪܦܠܬܐ ܒܘܬ ܚܛܪ ܕܩܕܝܫ̈ܐ، ܩܕ ܦܐܫ ܝܗܒܐ ܩܐܠܝ ܗܡܙܡܢ ܓܘ ܦܬܚܬܐ ܕܦܘܡܝ. ܐܦܣܝ̈ܐ 6. ܘܡܛܠܒ̈ܐ ܐܚܪ̈ܢܐ ܕܠܝܬ ܠܗܘܢ ܦܪܩܬܐ. So ܡܛܠܒ ܐܢܐ ܐܝܓܗ ܕܝܘܢ ܨܠܘܝܐ ܘܒܛܠܒܐ ܡܢ ܚܕ ܩܕܝܫܐ ܛܠܒ ܡܢ ܡܪܗ، ܡܘ ܝܠܗ ܚܠܛܐ ܕܝܗ؟ ܪܒܐ ܓܗ̈ܐ ܥܒܕܬ ܠܗ، ܐܝܓܗ ܕܒܥܝܬ ܥܒܪܬ ܓܘ ܚܕ ܫܘܠܐ ܝܐܙܠ ܟܣ ܚܒܪܘܟ ܝܐ ܐܡܪ ܕܥܒܕ ܠܝ ܚܕ واسطة ܕܥܒܪܢ. ܐܢ ܡܢ ܒܪܢܫܐ ܕܝܘܬ ܒܛܠܒܐ واسطة، ܩܡܘ ܒܚܫܒܐ ܩܐ ܚܒܪܘܟ ܒܐܡܪܐ ܥܒܕ ܠܝ واسطة؟ ܩܡܘ ܠܐ ܒܚܫܒܐ ܟܣ ܡܪܝܐ ܐܠܗܐ؟ ܐܘܦ ܐܝܐ ܝܠܗ ܚܠܛܐ. ܐܢ ܒܥܝܬ ܕܒܩܬ ܠܗ ܐܝܟ ܕܝܠܗ. ܩܡܘ ܠܐ ܒܚܫܒܐ ܒܛܠܒܐ ܡܢ ܐܠܗܐ ܕܗܝܪܘܟ ܕܥܒܪܬ ܓܘ، ܛܠܒܐ ܡܢ ܐܠܗܐ ܘܛܠܒܐ ܡܢ ܒܪܢܫܐ. ܣܒܒ ܐܠܗܐ ܟܐ ܦܠܚ ܓܘ ܒܪܢܫܐ ܘܟܐ ܗܝܪ ܒܐܘܪܚܐ ܕܒܪܢܫܐ ܙܐ. ܐܝܐ ܦܘܪܡܝܐ ܠܗ. ܚܪܬܐ ܐܝܬ ܪܒܐ ܦܨܠܬ ܣܢܓܪܘܬܐ، ܝܥܢܝ شفاعة ܐܝܟ ܕܐܡܝܪܢ. ܚܪܬܐ ܕܐܬܝܐ شفاعة الروح القدس، ܪܘܚܐ ܕܩܘܕܫܐ، ܐܝ ܕܝܠܗ ܨܠܘܝܐ ܓܘܢ. So ܐܝܓܗ ܕܝܘܚ ܐܚܢܢ ܒܛܠܒܐ، ܐܢܐ 1600 ܫܢ̈ܐ ܐܚܢܢ ܒܛܠܒܐ ܝܘܚ، ܕܐܬܐ ܚܕ ܡܪ ܠܘܬܪ ܘܟܠܒܢ ܐܡܪ ܠܐ، ܠܐ ܝܠܗ ܗܕܟ. ܩܐ ܡܢܝ ܝܠܗ ܒܐܡܪܐ ܠܐ ܝܠܗ ܗܕܟ؟ ܩܐܠܢ ܝܠܗ ܒܐܡܪܐ ܝܢ ܩܐ ܪܘܚܐ ܕܩܘܕܫܐ؟ ܪܘܚܐ ܕܩܘܕܫܐ ܩܡ ܡܠܦܢܢ ܕܨܠܚ ܚܕ ܒܘܬ ܚܛܪ ܕܗܘ ܐܚܪܢܐ ܘܐܢܝ ܕܝܢܐ ܫܘܢܝܐ ܙܐ. ܒܐܡܪܐ ܝܠܗ ܡܪܝ ܦܘܠܘܣ: الروح يشفع فينا بأنات لا ينطق بها. ܪܘܚܐ ܕܝܠܗ ܦܪܦܘܠܐ ܒܓܘܢ ܒܗܡܙܡܢ̈ܐ ܕܠܐ ܗܕܝ ܠܗܡܙܘܡܐ. ܘܐܗܐ ܪܘܚܐ ܕܩܘܕܫܐ، ܪܘܚܐ ܕܦܪܩܠܝܛܐ، ܐܡܝܪܗ ܡܪܢ، ܒܬ ܫܕܪܢ ܠܗ، ܐܚܬܘܢ ܝܕܥܝܬܘܢ ܠܗ، ܘܒܬ ܗܘܐ ܒܝܠܘܟܘܢ ܘܓܘܘܟܘܢ. ܡܣܒܒ ܐܡܝܪܗ ܡܪܢ ܪܘܚܐ ܒܬ ܡܠܦ ܠܘܟܘܢ ܟܠ ܡܢܕܝ ܘܒܬ ܡܕܟܪ ܠܘܟܘܢ ܒܟܠ ܡܢܕܝ. ܡܠܦ ܠܘܟܘܢ ܐܘܪܚܐ ܕܨܠܘܬܐ. ܩܡܘ ܐܚܢܢ ܝܕܥܚ ܨܠܚ؟ ܐܠܐ ܪܘܚܐ ܡܠܦ ܠܢ ܡܘ ܐܡܪܚ. ܠܐ ܕܘܠܗ ܒܐܡܪܐ ܡܪܝ ܦܘܠܘܣ، ܪܘܚܐ ܝܠܗ ܕܝܠܗ ܦܪܦܘܠܐ ܒܓܢܢ، ܒܓܘܢ. ܚܪܬܐ، ܐܝܓܗ ܡܫܟܚܝܬܘܢ ܓܘ ܐܘܢܓܠܝܘܢ ܝܘܚܢܢ 14. ܐܢ 14، 15، 16، ܐܢ ܝܢܐ ܩܪܐ ܠܗܘܢ ܩܦܠܐܘܢ ܕܪܘܚܐ ܕܩܘܕܫܐ، ܣܒܒ ܗܡܙܘܡܐ ܝܠܗ ܡܪܢ ܒܘܬ ܪܘܚܐ ܕܩܘܕܫܐ ܒܘܫ ܪܒܐ ܓܘܗ. ܩܦܠܐܘܢ 8، 16 ܡܘ ܝܠܗ ܒܐܡܪܐ؟ ܐܘܐ ܪܘܚܐ ܐܝܓܗ ܕܐܬܐ، ܝܥܢܝ ܪܘܚܐ ܕܐܠܗܐ، ܪܘܚܐ ܕܦܪܩܠܝܛܐ، ܕܐܬܐ ܩܕ ܡܢܚܣ ܠܥܠܡܐ ܥܠ ܚܛܝܬܐ ܘܥܠ ܙܕܝܩܘܬܐ ܘܥܠ ܕܝܘܢ. ܐܘܦ ܙܐ ܒܐܡܪܐ ܝܠܗ ܐܘ ܒܬ ܡܚܙܐ ܠܘܟܘܢ ܐܘܪܚܐ ܕܚܩܘܬܐ. ܣܒܒ ܠܐ ܐܡܪ ܡܢܕܝ ܡܢ ܓܢܗ، ܐܠܐ ܒܟܠ ܡܢܕܝ ܕܫܡܥ ܠܗ ܒܬ ܡܕܥ ܐܠܘܟܘܢ. ܘܐܘ ܒܬ ܚܩܪ ܠܝ، ܣܒܒ ܟܠ ܡܢܕܝ ܫܡܥܝܬܘܢ ܡܢܗ ܡܢܝ ܝܠܗ. ܝܥܢܝ ܡܢܕܝ ܕܪܘܚܐ ܕܩܘܕܫܐ ܡܠܘܦܢ ܝܠܗ، ܡܪܢ ܝܠܗ ܒܛܠܒܐ. ܘܡܪܢ ܨܠܘܝܐ ܝܠܗ ܒܓܘܢ ܒܘܬ ܚܛܪ ܕܥܕܬܐ. ܡܢ ܗܕܟܐ ܒܛܠܒܐ ܝܠܗ ܡܢܢ ܨܠܚ ܒܘܬ ܚܛܪ ܕܥܕܬܐ، ܘܒܘܬ ܚܛܪ ܕܟܗܢ̈ܐ ܘܡܠܟ̈ܐ ܘܫܠܝܛܢ̈ܐ. ܘܠܐܟܐ ܡܘܚܙܐ ܠܗ ܪܘܚܐ ܕܩܘܕܫܐ ܐܝܢܝ ܝܠܗ ܨܠܘܝܐ. ܝܥܢܝ 1600 ܫܢ̈ܐ ܪܘܚܐ ܕܩܘܕܫܐ ܕܘܠܗ ܨܠܘܝܐ ܓܘ ܥܕܬܐ. ܕܐܬܐ ܡܪ ܠܘܬܪ ܘܟܠܒܢ ܕܐܡܪܝ ܠܐ، ܠܐ ܝܠܗ ܗܕܟ. ܗܕܝ ܕܝܠܢ ܡܢܝ ܝܠܗ ܨܠܘܝܐ ܓܢ، ܕܝܠܢ ܡܢܝ ܝܠܗ ܒܛܠܒܐ. ܡܚܙܘܝܐ ܝܠܗ ܓܘܫܡܐ ܕܡܫܝܚܐ، ܐܘܦ ܐܢܝ ܕܝܢܐ ܫܘܢܝܐ ܠܐ ܝܢܐ ܡܝܬܐ ܐܚܪܢܐ ܒܗܝܒܝ ܕܩܝܡܬܐ. ܩܕ ܠܐ ܗܘܚ ܐܝܟ ܐܢܫ̈ܐ ܚܢܦ̈ܐ ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ ܓܘ ܬܣܠܘܢܝܩܝ̈ܐ. ܚܪܬܐ، ܨܠܘܬܐ ܕܚܝ̈ܐ ܡܢ ܓܒܐ ܕܚܝ̈ܐ. ܐܢܝ ܕܒܐܡܪܐ ܘܒܬ ܝܗܒܚ ܡܬܠܐ ܐܠܗ. ܐܢܫ̈ܐ ܙܕܝܩ̈ܐ، ܒܐܡܪܐ ܝܠܗ ܡܪܝ ܝܥܩܘܒ ܨܠܘܬܐ ܕܙܕܝܩܐ ܡܪܐ ܕܚܝܠܐ ܝܠܗ، ܐܝܟ ܕܝܗܒܠ ܠܗ example ܐܝܟ ܐܠܝܐ ܕܨܘܠܐ ܠܗ. ܫܪܚ ܡܢ ܒܒܢ ܐܒܪܗܡ ܘܐܒܝܡܠܟ. ܐܒܝܡܠܟ، ܐܝ ܩܪܝܬܘܢ ܓܘ ܒܪܝܬܐ 20. ܐܝܓܗ ܕܚܛܐ ܠܗ ܘܫܩܠ ܠܗ ܠܒܟܬܐ ܕܐܒܪܗܡ ܣܪܐ، ܘܩܡ ܢܒܠ ܠܗ ܠܒܝܬܗ. ܣܒܒ ܐܒܪܗܡ ܐܡܝܪܗ ܩܐܠܗ ܚܬܝ ܝܠܗ، ܘܐܝܢ ܝܗܘܐ ܚܬܐ ܕܐܒܪܗܡ ܡܢ ܒܒܐ. ܦܝܫ ܠܗ ܚܙܝܐ ܐܠܗܐ ܡܪܝܐ ܠܐܒܝܡܠܟ ܓܘ ܚܠܡܐ ܘܐܡܝܪܗ ܩܐܠܗ: ܡܕܥܪ ܠܒܟܬܐ ܕܐܢܫܐ، ܣܒܒ ܢܒܝܐ ܝܠܗ. ܒܬ ܨܠܐ ܒܘܬ ܚܛܪܘܟ ܕܚܝܬ. ܐܝܐ ܨܠܘܬܐ ܐܡܪܚ ܠܗ ܚܝ̈ܐ ܡܢ ܓܒܐ ܕܚܝ̈ܐ، ܠܐ ܝܠܗ؟ ܘܚܙܝܐ ܝܘܚ ܒܒܢ ܐܒܪܗܡ ܨܘܠܐ ܠܗ ܒܘܬ ܚܛܪ ܕܐܒܝܡܠܟ، ܘܡܪܝܐ ܐܠܗܐ ܩܡ ܦܬܚ ܠܗ ܡܪܒܥܐ ܕܒܟܬܬ̈ܐ ܘܩܡ ܗܘܝ ܠܗ ܒܢܘܢ̈ܐ، ܩܡ ܒܪܟ ܠܗ. ܨܠܘܬܐ ܕܐܝܘܒ ܟܐܢܐ ܒܘܬ ܚܛܪ ܕܚܒܪ̈ܘܬܐ ܐܢ ܬܠܬܐ. ܒܨܠܘܬܐ ܘܦܪܦܠܬܐ ܕܐܝܘܒ ܙܕܝܩܐ، ܡܪܝܐ ܦܘܚܠ ܠܗ ܚܛܝܬ̈ܐ. ܣܒܒ ܡܪܝܐ ܐܡܝܪܗ ܩܐ ܐܠܝܦܙ ܬܝܡܢܝܐ، ܐܡܝܪܗ: ܚܡ ܠܗ ܟܪܒܝ ܥܠܘܟ ܘܥܠ ܚܒܪ̈ܘܬܘܟ. ܡܢ ܗܕܝܐ ܫܩܘܠܘܢ ܩܐ ܓܢܘܟܘܢ ܫܒܥܐ ܬܘܪ̈ܐ ܘܫܒܥܐ ܟܒܫ̈ܐ، ܘܚܘܫܘܢ ܟܣ ܪܓܝ ܐܝܘܒ ܕܡܣܩ ܕܒܚܐ، ܘܪܓܝ ܐܝܘܒ ܒܬ ܨܠܐ ܒܘܬ ܚܛܪܘܟܘܢ. ܣܒܒ ܒܬ ܡܪܡܢ ܦܬܐ ܕܠܐ ܥܒܕܢ ܥܡܘܟܘܢ ܐܝܟ ܐܚܡܩܘܬܘܟܘܢ ܕܦܠܝܚܐ ܠܘܟܘܢ. ܝܥܢܝ ܚܘܫܘܢ ܟܣ ܐܝܘܒ ܕܡܣܩ ܕܒܚܐ ܒܘܬ ܚܛܪܘܟܘܢ ܘܨܠܐ ܒܘܬ ܚܛܪܘܟܘܢ. ܩܡܘ ܠܐ ܐܡܝܪܗ ܡܪܝܐ ܐܠܗܐ ܩܐ، ܡܘ ܝܠܗ ܫܡܗ، ܐܒܝܡܠܟ، ܩܘ ܐܢܬ ܨܠܝ، ܬܐ ܨܠܝ ܩܐܠܝ ܘܡܣܩ ܠܝ ܕܒܚܐ؟ ܩܡܘ ܐܡܝܪܗ ܚܘܫ ܟܣ ܐܒܪܗܡ؟ ܣܒܒ ܨܠܘܬܐ ܕܙܕܝܩܐ، ܐܢܫ̈ܐ ܙܕܝܩ̈ܐ ܘܩܕܝܫ̈ܐ. ܘܩܡܘ ܠܐ ܐܡܝܪܗ ܩܐ ܐܠܝܦܙ ܓܘ ܐܝܘܒ 42، ܬܝܡܘܢ ܐܚܬܘܢ ܡܝܬܘܢ ܕܒܚܐ ܟܣܠܝ ܡܩܕܘܢܗ ܘܨܠܝܡܘܢ ܘܐܢܐ ܦܚܠܢܘܟܘܢ. ܡܚܙܘܝܐ ܝܠܗ ܡܪܝܐ ܐܠܗܐ ܠܐ ܦܚܠ ܚܛܝܬ̈ܐ ܐܝܟ ܕܗܘܝܐ ܟܠ ܚܕ ܒܟܝܦܗ. ܐܠܐ ܐܝܬ ܐܢܫ̈ܐ ܩܕܝܫ̈ܐ ܕܦܝܫܐ ܝܢܐ ܓܘܒܝܐ ܩܐ ܕܐܗܐ ܚܝܘܬܐ، ܘܡܪܝܐ ܐܠܗܐ ܫܡܥ، ܝܡܚܒ ܫܡܥ ܠܗܘܢ ܫܡܢ̈ܐ ܣܒܒ ܥܒܝܕܐ ܝܢܐ ܪܙܝܘܬܐ. ܪܙܝܘܬܐ. ܦܪܦܠܬܐ ܕܐܒܪܗܡ ܡܢ ܓܒܐ ܕܣܕܘܡ. ܨܘܠܐ ܠܗ ܒܒܢ ܐܒܪܗܡ ܘܛܠܒ ܠܗ ܡܢ ܡܪܝܐ ܐܠܗܐ ܒܘܬ ܓܒܐ ܕܣܕܘܡ. ܘܡܪܝܐ ܐܠܗܐ ܠܐ ܡܘܦܫ ܠܗ ܠܒܐ ܕܐܒܪܗܡ. ܣܒܒ ܕܡܓܕ ܠܝܬ ܗܘܐ ܕܚܕ ܚܫܝܚܐ ܝܗܘܐ ܫܒܘܩ ܡܢ ܠܘܛ ܙܕܝܩܐ، ܗܘ ܕܝܗܘܐ ܒܐܡܪܐ ܡܪܝ ܦܛܪܘܣ ܒܣܐ ܕܪܒܘܢܐ ܝܗܘܐ ܓܢܗ ܒܚܛܝܬ̈ܐ ܓܘ ܣܕܘܡ. ܘܡܪܝܐ ܐܠܗܐ ܦܘܪܩ ܠܗ، ܠܐ ܐܚܟܝ ܠܘܛ، ܐܠܐ ܒܘܬ ܚܛܪ ܕܠܘܛ ܦܘܪܩ ܠܗ ܐܘܦ ܠܒܢܝ̈ ܒܝܬܗ ܕܠܐ ܝܗܘܘ ܚܫܝܚ̈ܐ ܕܦܠܛܝ ܗܘܘ ܡܢܗ. ܐܘܦ 50 ܙܕܝܩ̈ܐ، ܝܢ 10 ܙܕܝܩ̈ܐ، ܠܝܬ ܗܘܐ ܚܕ ܠܘܛ ܝܗܘܐ ܙܕܝܩܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܛܪܘܣ. ܒܘܬ ܚܛܪ ܕܗܘ ܙܕܝܩܐ ܩܡ ܦܠܛ ܠܗ ܡܪܝܐ ܐܠܗܐ ܘܦܘܪܩ ܠܗ ܐܘܦ ܠܒܢܝ̈ ܒܝܬܗ ܕܠܐ ܝܠܗ ܒܩܪܝܐ ܙܕܝܩ̈ܐ. ܐܘܦ ܠܚܬܢܘ̈ܬܐ ܒܥܝ ܦܪܩ ܗܘܐ ܠܗܘܢ ܡܪܝܐ، ܒܣ ܐܢܝ ܠܐ ܗܘܡܢ ܠܗܘܢ. So ܥܒܕ ܠܗ ܪ̈ܚܡܐ ܒܘܬ ܚܛܪ ܕܡܢܝ؟ ܒܘܬ ܚܛܪ ܕܠܘܛ. ܦܪܦܠܬܐ ܕܡܘܫܐ ܒܘܬ ܚܛܪ ܛܝܦܐ. ܒܥܐ ܠܗ ܡܪܝܐ ܐܠܗܐ ܕܡܬܠܩ ܠܛܝܦܐ، ܕܣܓܕ ܠܗܘܢ ܠܡܘܓܐ ܕܕܗܒܐ. ܡܘ ܐܡܝܪܗ ܡܘܫܐ؟ ܟܠܐ ܠܗ ܓܘ ܦܬܐ ܕܡܪܝܐ ܐܠܗܐ، ܡܘ ܐܡܝܪܗ؟ ܐܡܝܪܗ ܕܘܪ ܝܐ ܡܪܝܐ ܡܢ ܟܪܒܘܟ ܘܦܫܘܡ ܥܠ ܒܠܝ، ܥܠ ܒܝܫܬܐ، ܘܕܟܘܪ ܐܒܪܗܡ ܘܐܝܣܚܩ ܘܝܣܪܝܠ ܪ̈ܓܘܬܘܟ ܐܢܝ ܕܝܗܒܠܘܟ ܩܘܠܐ ܩܐܠܝܗܝ. ܘܡܪܝܐ ܒܐܡܪܐ ܝܠܗ ܟܬܒܐ ܕܥܪܗ ܘܦܫܡ ܠܗ ܡܪܝܐ ܐܠܗܐ ܥܠ ܒܝܫܬܐ ܕܐܡܝܪܗ ܕܥܒܕ ܗܘܐ ܠܗ ܒܛܝܦܐ. ܡܦܩܢܐ 32. ܩܡܘ ܠܐ ܚܕ ܒܬܟܘܪܐ ܝܠܗ ܐܒܪܗܡ ܘܐܝܣܚܩ ܘܝܥܩܘܒ ܐܢ ܝܗܘܘ ܐܢܫ̈ܐ ܡܝ̈ܬܐ؟ ܘܡܘܦܠܚ ܠܗ ܡܘܫܐ ܫܡܢ̈ܐ ܕܐܢܝ ܐܢܫ̈ܐ؟ ܣܒܒ ܝܗܘܘ ܐܢܫ̈ܐ ܚܝ̈ܐ ܘܙܕܝܩ̈ܐ. ܐܢܝ ܝܗܘܘ ܡܬܠܐ ܕܨܠܘܬܐ ܕܚܝ̈ܐ ܡܢ ܓܒܐ ܕܚܝ̈ܐ. ܐܝܢܐ ܐܢܝ ܟܘܢܝ ܠܗܘܢ ܕܘܟܬܐ ܒܘܫ ܓܘܪܬܐ ܝܠܗ، ܣܒܒ ܡܪܝܐ ܐܠܗܐ ܥܒܕܐ ܝܠܗ ܪ̈ܚܡܐ، ܥܒܕ ܠܗ ܪ̈ܚܡܐ ܥܠ ܒܪܢܫܘܬܐ ܒܘܬ ܚܛܪܗ. ܗܕܝܐ ܕܝܠܢ ܩܕܡܝܬܐ ܡܘܚܙܐ ܠܢ شفاعة المسيح الكفارية والتوسلية، وشفاعة الروح القدس، ܘܚܪܬܐ ܚܫ ܠܢ ܦܪܦܠܬܐ ܕܚܝ̈ܐ ܡܢ ܓܒܐ ܕܚܝ̈ܐ، ܝܢ شفاعة الأحياء من أجل الأحياء، ܘܚܪܬܐ ܦܪܦܠܬܐ ܕܐܢܝ ܕܝܢܐ ܫܘܢܝܐ ܡܢ ܓܒܐ ܕܚܝ̈ܐ. ܕܡܪܝܐ ܐܠܗܐ ܡܘܚܙܐ ܠܗ ܪ̈ܚܡܐ ܥܠ ܟܠܗ ܡܢ ܓܒܐ ܕܐܢܝ ܕܝܢܐ ܫܘܢܝܐ. ܡܪܝܐ ܐܠܗܐ ܡܘܚܙܐ ܠܗ ܪ̈ܚܡܐ ܥܠ ܚܝ̈ܐ ܒܘܬ ܚܛܪ ܕܐܢܝ ܕܝܗܘܘ ܫܘܢܝܐ. ܕܐܟܝ؟ ܡܘܚܙܐ ܠܗ ܪ̈ܚܡܐ ܒܘܬ ܚܛܪ ܕܘܝܕ ܪܓܐ ܒܣܒܒ ܚܛܝܬܐ ܕܫܠܝܡܘܢ. ܐܡܝܪܗ ܡܪܝܐ ܐܠܗܐ ܒܬ ܫܠܦܢܗ ܡܠܟܘܬܘܟ. ܐܠܐ ܐܢܐ ܠܐ ܥܒܕܢ ܗܕܝܐ، ܐܡܝܪܗ ܡܪܝܐ ܐܠܗܐ، ܘܠܐ ܓܘ ܝܘܡܢܘܟ، ܒܘܬ ܚܛܪ ܕܘܝܕ ܒܒܘܟ. ܘܕܘܝܕ ܡܝܬܐ ܝܗܘܐ ܒܥܕܢܗ. ܐܝ ܩܐ ܡܠܟܐ ܫܠܝܡܘܢ ܐܡܝܪܐ ܠܗ. ܩܡ ܡܕܟܪ ܫܡܐ ܕܕܘܝܕ. ܒܣ ܡܕܟܪܬܐ ܕܫܡܐ ܕܕܘܝܕ ܡܪܝܐ ܐܠܗܐ ܡܘܕܥܪܗ ܟܪܒܗ ܡܢ ܫܠܝܡܘܢ. ܡܕܟܪܬܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ ܡܘܕܥܪܗ ܟܪܒܗ. ܒܣ ܫܡܢ̈ܐ ܡܕܟܘܪܐ، ܐܝܟ ܠܐ ܗܡܙܘܡܐ ܗܠܐ ܒܨܠܘܬܐ ܕܝܢܐ ܨܠܘܝܐ ܟܣ ܡܪܝܐ ܐܠܗܐ، ܣܒܒ ܚܝܘܬܐ ܕܡܠܐܟ̈ܐ ܝܢܐ ܒܚܝܐ ܘܝܢܐ ܓܘ ܦܪܕܝܣܐ ܥܡ ܡܪܢ، ܐܝܟ ܕܝܠܗ ܗܘ ܓܝܣܐ. ܒܣ ܡܕܟܪܬܐ ܕܫܡܢ̈ܐ ܕܐܢܝ ܩܕܝܫ̈ܐ، ܡܪܝܐ ܐܠܗܐ ܥܒܕ ܠܗ ܪ̈ܚܡܐ ܥܠ ܒܢܝ̈ ܝܣܪܝܠ ܕܠܐ ܬܝܡ ܗܘܐ ܠܗܘܢ، ܘܥܠ ܫܠܝܡܘܢ. ܒܐܡܪܐ ܝܠܗ ܡܪܝܐ ܐܠܗܐ ܠܐ ܫܠܦܢܗ ܡܠܟܘܬܐ ܟܠܗ، ܐܠܐ ܒܬ ܝܗܒܢܘܟ ܚܕ ܫܒܛܐ ܩܐ ܒܪܘܢܘܟ، ܒܘܬ ܚܛܪ ܕܘܝܕ ܪܓܝ، ܘܒܘܬ ܚܛܪ ܕܐܘܪܫܠܡ ܐܝܢ ܕܓܘܒܝܐ ܠܗ، ܝܥܢܝ ܐܘܦ ܒܘܬ ܚܛܪ ܕܘܟܬܐ ܡܪܝܐ ܐܠܗܐ ܥܒܕ ܠܗ ܪ̈ܚܡܐ ܐܠܗ. ܠܐ ܐܚܟܝ ܒܘܬ ܚܛܪ ܕܕܘܝܕ، ܐܠܐ ܒܘܬ ܚܛܪ ܕܐܘܪܫܠܡ ܡܕܝܢܬܐ ܩܕܝܫܬܐ. ܩܪܝܬܘܢ ܓܘ 1 ܡܠܟ̈ܐ ܩܦܠܐܘܢ 11 ܓܪܓܐ 12 ܬܠܬܥܣܪ. ܘܡܪܝܐ ܐܠܗܐ ܗܘܡܙܡ ܠܗ ܗܪ ܗܝ ܗܡܙܡܬܐ، ܐܝܓܗ ܕܗܘܡܙܡ ܠܗ ܡܢ ܝܪܒܥܡ، ܐܡܝܪܗ ܗܐ ܒܬ ܫܠܦܢܗ ܡܠܟܘܬܘܟ ܡܢ ܐܝܕܐ ܕܫܠܝܡܘܢ، ܘܒܬ ܝܗܒܢܘܟ 10 ܫܒܛ̈ܐ، ܘܒܬ ܗܘܐ ܩܐܠܗ ܐܚܟܝ ܚܕ ܫܒܛܐ، ܝܥܢܝ ܩܐ ܫܠܝܡܘܢ، ܒܘܬ ܚܛܪ ܕܘܝܕ ܪܓܝ، ܘܒܘܬ ܚܛܪ ܕܐܘܪܫܠܡ ܐܝܢ ܕܓܘܒܝܐ ܠܝ. ܚܕܐ ܓܗܐ ܐܚܪܬܐ ܒܐܡܪܐ ܝܠܗ، ܐܝ ܩܐ ܝܪܒܥܡ ܒܐܡܪܐ ܝܠܗ، ܗܘ ܕܝܗܘܐ ܪܓܐ ܩܐ ܫܠܝܡܘܢ ܘܚܪܬܐ ܫܠܦ ܠܗ، ܚܫ ܠܗ ܠܡܨܪܝܢ ܘܕܥܪܗ ܘܫܠܝܦܐ ܠܗ. ܝܥܢܝ ܡܕܟܪܬܐ ܕܫܡܐ ܕܡܠܟܐ ܕܘܝܕ ܠܐܟܐ ܡܪܝܐ ܐܠܗܐ ܡܚܙܘܝܐ ܝܠܗ ܪ̈ܚܡܐ. ܡܕܟܪܬܐ ܕܐܘܪܫܠܡ ܡܕܝܢܬܐ ܡܚܙܘܝܐ ܝܠܗ ܪ̈ܚܡܐ. ܡܢ ܗܕܟܐ ܝܠܗ ܒܐܡܪܐ ܕܘܟܪܢܐ ܕܙܕܝܩܐ ܠܒܘܪܟܬܐ، ܕܟܪܐ ܕܙܕܝܩܐ ܠܒܘܪܟܬܐ ܝܠܗ. ܗܠܒܬ ܡܝ ܥܒܕܐ ܡܚܙܘܝܐ ܝܠܗ ܪ̈ܚܡܐ ܕܡܪܝܐ ܐܠܗܐ ܥܠ ܛܝܦܐ. ܩܪܝܬܘܢ ܐܝܐ ܓܘ 1 ܡܠܟ̈ܐ 11:31. ܘܒܕܝܪܐ ܝܠܗ ܒܐܡܪܐ ܡܪܝܐ ܐܠܗܐ ܗܪ ܓܘ ܡܠܟ̈ܐ 1:11 ܒܐܡܪܐ ܝܠܗ: ܘܠܐ ܫܩܠܢ ܟܠܗ ܡܠܟܘܬܐ ܡܢ ܐܝܕܗ، ܐܠܐ ܒܬ ܗܘܢ ܩܐܠܗ ܪܫܢܘܬܐ، ܝܢ ܪܫܐ، ܫܠܝܛܢܐ، ܟܠ ܝܘܡܢ̈ܐ ܕܚܝܘܬܗ. ܒܘܬ ܚܛܪ ܕܘܝܕ ܪܓܝ، ܚܕܐ ܓܗܐ ܐܚܪܬܐ ܒܐܡܪܐ ܝܠܗ، ܗܘ ܕܩܡ ܓܒܢ ܠܗ، ܗܘ ܕܢܛܪ ܠܗ ܡܘ؟ ܦܘܩܕܢ̈ܝ ܘܫܪܥܬܝ. ܬܠܬܐ ܓܗ̈ܐ ܡܪܝܐ ܐܠܗܐ ܡܕܟܘܪܐ ܝܠܗ ܚܒܪܐ ܕܒܘܬ ܚܛܪ ܕܘܝܕ ܪܓܝ. ܘܕܝܘ ܒܬ ܐܬܝ ܒܐܡܪܐ ܩܐܠܝ: ܩܡܘܟ ܡܕܟܘܪܐ ܡܪܝ ܓܝܘܪܓܝܣ، ܩܡܘܟ ܡܕܟܘܪܐ ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ، ܩܡܘܟ ܡܕܟܘܪܐ ܐܢܝ؟ ܒܛܠܒܚ ܡܢܗ ܕܛܠܒܝ ܡܢ ܡܪܢ، ܣܒܒ ܐܢܝ ܐܝܬ ܠܗܘܢ ܫܘܦܐ ܟܣ ܡܪܝܐ ܐܠܗܐ. ܐܢܝ ܝܢܐ ܫܘܢܝܐ، ܗܐ؟ ܝܥܢܝ ܒܘܬ ܚܛܪ ܕܐܢܝ ܫܘܢܝܐ ܡܪܝܐ ܐܠܗܐ ܥܒܕܐ ܪ̈ܚܡܐ ܥܠ ܚܝ̈ܐ. ܐܢܝ ܠܐ ܝܢܐ ܚܝ̈ܐ ܒܘܬ ܚܛܪ ܕܚܝ̈ܐ. ܐܢܝ ܪ̈ܚܡܐ ܥܠ ܚܝ̈ܐ ܒܘܬ ܚܛܪ ܕܐܢܝ ܕܝܢܐ ܡܫܘܢܝܐ. ܐܢ ܫܘܦܐ ܕܕܘܝܕ ܗܕܟܐ ܓܘܪܐ ܝܠܗ ܟܣ ܡܪܝܐ، ܟܡܐ ܝܠܗ ܒܘܫ ܫܘܦܐ ܓܘܪܐ ܕܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ ܐܝ ܕܫܩܠ ܠܗ ܡܪܢ ܘܐܠܗܐ ܡܠܬܐ ܕܐܠܗܐ ܦܓܪܐ ܡܢܗ. ܘܫܘܦܐ ܕܡܪܝ ܝܘܚܢܢ ܡܥܡܕܢܐ، ܗܘ ܕܝܗܘܐ ܗܘ ܒܘܫ ܓܘܪܐ ܕܗܘܝܐ ܝܠܗ ܡܢ ܢܩܒ̈ܐ، ܡܪܝ ܝܘܚܢܢ. ܟܡܐ ܒܘܫ ܪܒܐ ܫܘܦܐ ܕܣܗܕ̈ܐ، ܐܢܝ ܕܙܒܢ ܠܗܘܢ ܒܕܡܐ ܕܩܕܠܐ، ܐܝܟ ܕܝܢܐ ܡܕܟܘܪܐ ܥܘܢܝܬܐ ܕܣܗܕ̈ܐ، ܠܡܠܟܘܬܐ. ܕܡܐ ܕܩܕܠܐ ܝܥܢܝ ܒܚܘܒܐ ܕܝܗܝ. ܣܒܒ ܐܡܝܪܗ ܡܪܢ ܠܝܬ ܚܘܒܐ ܒܘܫ ܓܘܪܐ ܡܢ ܕܐܝܐ، ܕܡܬܒ ܐܢܫܐ ܓܢܗ ܒܘܬ ܚܛܪ ܕܡܘܚܒ̈ܐ. ܕܐܬ ܐܡܪܬ ܠܝ ܩܡܘܕܝ ܡܕܟܘܪܐ ܐܢܝ؟ ܩܡ ܠܐ ܝܘܚ ܒܚܫܐ ܟܣ ܡܪܝܐ ܐܠܗܐ؟ ܩܡ ܐܚܢܢ ܚܫܝܚܐ ܝܘܚ ܟܠܚ ܩܡ ܡܪܢ ܒܓܢܗ، ܠܕܐܢܝ ܦܘܠܚܢ̈ܐ ܕܝܘܚ ܦܠܚܐ؟ ܐܚܢܢ ܛܠܒܚ ܝܘܡ ܪܚܝܡܐ ܒܘܬ ܚܛܪ ܕܐܢܝ ܪ̈ܓܘܬܘܟ ܘܡܘܚܒ̈ܐ ܕܝܘܟ، ܕܝܗܒ ܠܗܘܢ ܕܡܐ ܕܩܕܠܝܗܝ ܒܘܬ ܚܛܪܘܟ، ܘܥܒܕ ܠܗܘܢ ܪܙܝܬܘܟ ܘܥܒܕ ܪ̈ܚܡܐ ܥܠܢ. ܝܕܥܚ ܟܐ ܒܥܝܬ ܠܢ ܘܟܐ ܦܚܠܬ ܠܢ، ܒܣ ܡܢܕܪܫ ܠܐ ܝܘܚ ܚܫܝܚܐ ܝܐ ܡܪܝ. ܐܢܬ ܝܘܬ ܚܫܝܚܐ ܘܟܐܢܐ ܘܙܕܝܩܐ، ܐܚܢܢ ܠܐ ܝܘܚ ܚܫܝܚܐ. ܐܢ ܝܘܚ ܐܚܢܢ ܒܛܠܒܐ ܨܠܘܬܐ ܡܢ ܕܐܢܝ ܕܝܢܐ ܥܠ ܐܪܥܐ، ܟܡܐ ܒܘܫ ܪܒܐ ܛܠܒܚ ܡܢ ܨܠܘܬܐ ܕܐܢܝ ܟܘܟܒ̈ܐ ܕܝܢܐ ܒܗܪܘܢܐ ܗܠ ܐܒܕ ܐܒܕܝܢ، ܒܬ ܒܗܪܢܝ ܘܒܗܪܘܢܐ ܝܢܐ ܗܠ ܐܒܕ ܐܒܕܝܢ. ܓܘ ܕܢܝܐܝܠ 12 ܐܝܟ ܕܝܠܗ ܡܚܙܘܝܐ. ܩܡ ܠܐ ܝܘܚ ܒܛܠܒܐ ܨܠܘܬܐ ܕܐܢܝ ܕܗܡܫܐ ܕܝܢܐ ܓܘ ܚܦܝܛܘܬܐ ܘܚܦܝܛ ܠܗܘܢ ܒܦܘܠܚܢܐ ܛܒܐ ܘܡܘܟܡܠ ܠܗܘܢ ܘܢܛܪ ܠܗܘܢ ܗܝܡܢܘܬܐ، ܬܣܠܘܢܝܩܝ̈ܐ 2. ܐܢ ܕܐܢܬ ܒܚܫܒܐ ܨܠܘܬܐ ܝܠܗ وساطة، ܝܠܗ mediator ܗܘܝܐ ܝܠܗ، ܝܢ intercessions، ܘܦܪܦܠܬܐ ܗܘܝܐ ܝܠܗ ܡܨܥܝܐ. ܐܢܬ ܐܝܟ ܕܒܚܫܐ ܐܝܟ ܕܐܡܪܢ ܒܛܠܒܐ ܡܢ ܐܚܘܢܘܟ ܨܠܐ ܒܘܬ ܚܛܪܘܟ، ܗܘܝܐ ܝܠܗ ܗܘ ܐܚܘܢܘܟ ܩܐܠܘܟ ܡܨܥܝܐ ܬܪܝ. ܝܥܢܝ ܕܐܟܝ؟ ܝܥܢܝ ܩܡ ܠܐ ܒܚܫܐ ܟܣ ܡܪܢ ܒܛܠܒܐ، ܩܡ ܒܛܠܒܐ ܡܢ ܐܚܘܢܘܟ ܨܠܐ ܒܘܬ ܚܛܪܘܟ؟ ܝܕܥܬ ܩܡܘ؟ ܣܒܒ ܟܬܒܐ ܩܕܝܫܐ ܘܪܘܚܐ ܕܩܘܕܫܐ ܗܕܟܐ ܝܠܗ ܡܚܙܘܝܐ، ܒܐܡܪܐ ܨܠܝܡܘܢ ܒܘܬ ܚܛܪ ܕܚܕ ܗܘ ܐܚܪܢܐ ܕܒܣܡܝܬܘܢ. ܘܐܚܢܢ ܟܐ ܨܠܚ ܙܐ ܒܘܬ ܚܛܪ ܕܐܢܝ ܕܝܢܐ ܡܫܘܢܝܐ ܕܡܪܢ ܦܚܠ ܠܗܘܢ. ܒܬ ܐܡܪܬ ܠܝ ܚܪܬܐ ܡܐܝܟܐ ܝܕܥܚ ܡܪܢ ܦܚܠ ܠܗܘܢ؟ ܐܚܢܢ ܒܬ ܐܡܪܚ ܐܚܢܢ ܒܨܠܚ ܘܐܝܢ ܕܡܪܢ ܝܠܗ. ܐܝܟ ܕܐܚܢܢ ܟܐ ܨܠܚ ܒܘܬ ܚܛܪ ܕܡܪܝܐ، ܘܐܚܪܬܐ ܕܡܪܢ ܝܠܗ ܐܘܢ ܩܒܠ ܠܗ ܝܢ ܠܐ ܩܒܠ ܠܗ. ܡܨܥܝܘܬܐ ܕܨܠܘܬܐ ܗܝܟ ܝܘܡܐ ܠܐ ܝܠܗ ܗܘܝܬܐ ܚܛܝܬܐ، ܘܦܪܦܠܬܐ ܒܘܬ ܚܛܪ ܕܐܢܝ ܕܝܢܐ ܫܘܢܝܐ، ܣܒܒ ܐܢܝ ܕܝܢܐ ܫܘܢܝܐ ܝܢܐ ܩܛܥܐ ܡܢ ܦܓܪܢ. ܟܠܢ ܫܬܝܠܐ ܡܢ ܚܕ ܟܣܐ، ܟܠܢ ܐܟܠܢ ܚܕ ܦܓܪܐ ܝܘܚ ܚܕ ܓܘܫܡܐ ܦܚܠܬܐ. ܐܢ ܩܐܠܘܟ ܠܐ ܝܢܐ ܩܐܠܢ ܝܢܐ. ܐܝܟ ܕܝܠܗ ܒܐܡܪܐ ܡܪܝ ܝܥܩܘܒ، ܨܠܘܢ ܒܘܬ ܚܛܪ ܚܕ ܗܘ ܐܚܪܢܐ ܕܒܣܡܝܬܘܢ. ܕܗܘܝ ܠܢ ܚܝ̈ܐ ܙܥܘܪ̈ܐ. ܘܡܪܢ ܐܡܝܪܗ ܐܝܓܗ ܕܨܠܝܬܘܢ ܐܡܘܪܘܢ ܒܒܢ ܕܝܠܗ ܒܫܡܝܐ. ܝܥܢܝ ܟܠܢ ܚܕ ܓܘܫܡܐ. ܚܕ ܓܘܫܡܐ ܗܘܚ. ܐܢܝ ܕܝܢܐ ܓܘ ܫܡܝܐ ܘܐܢܝ ܕܝܢܐ ܓܘ ܐܪܥܐ. ܘܐܚܢܢ ܝܕܥܚ ܡܪܝܐ ܐܠܗܐ ܠܐ ܝܠܗ ܣܢܝܩܐ ܨܠܘܬܘܟ ܘܠܐ ܨܠܘܬܢ، ܐܠܐ ܨܠܘܝܚ ܒܘܬ ܚܛܪ ܕܓܢܬܢ، ܡܢ ܚܘܒܢ ܩܐ ܓܢܬܐ ܕܦܪܩܚ. ܠܐ ܕܦܪܩܬ ܓܢܬܐ، ܐܡܪܝܬܘܢ ܐܚܢܢ ܡܟܪܘܙܐ ܩܕ ܦܪܩ ܓܢܬܐ. ܐܙ ܠܐ ܒܣ ܨܠܬ ܒܘܬ ܚܛܪ ܕܐܗܐ ܕܝܠܗ ܓܘ ܫܡܝܐ، ܕܝܠܗ ܡܘܢܝܚܐ، ܕܡܪܝܐ ܥܒܕ ܪ̈ܚܡܐ ܐܠܗ، ܠܐ ܒܥܝܬ ܠܗ ܓܢܐ ܦܪܩܐ، ܨܠܝܬ ܠܝ ܛܠܘܒ ܡܢ ܡܪܢ ܥܒܕ ܪ̈ܚܡܐ ܐܠܗ ܘܦܚܠ ܠܗ ܗܘ ܝܘܡܐ ܐܚܪܝܐ. ܐܝܟ ܕܐܚܢܢ ܛܠܒܚ. ܐܚܢܢ ܓܘ ܟܠ ܡܛܠܒܢ ܐܡܪܚ ܝܐ ܡܪܢ ܒܨܠܘܬܐ ܕܡܪܝ ܓܝܘܪܓܝܣ ܛܘܒܢܐ، ܘܒܨܠܘܬܐ ܕܡܪܝ ܣܪܓܝܣ ܡܘܚܒܐ ܕܝܘܟ، ܒܨܠܘܬܐ ܕܡܪܝ ܝܘܣܦ، ܒܨܠܘܬܐ ܕܡܪܝܡ ܒܬܘܠܬܐ ܘܩܕܝܫܬܐ، ܥܒܘܕ ܪ̈ܚܡܐ ܘܡܫܪܝ ܫܝܢܐ ܘܚܘܒܐ. ܐܝܐ ܝܠܗ ܡܠܘܦܐ ܥܕܬܐ. ܥܕܬܐ ܗܝܟ ܝܘܡܐ ܠܐ ܝܠܗ ܡܘܠܦܬܐ ܚܘܫ ܛܠܘܒ ܦܚܠܬܐ ܡܢ ܡܪܝ ܓܝܘܪܓܝܣ. ܘܠܐ ܡܪܢ ܗܕܟܐ ܝܠܗ ܒܛܠܒܐ. ܘܐܝܓܗ ܕܐܡܪܬ ܝܐ ܡܪܝ ܓܝܘܪܓܝܣ ܛܠܘܒ ܡܢ ܡܪܢ ܕܦܚܠ ܠܝ، ܠܝܬ ܒܝܗ ܚܠܛܐ. ܣܒܒ ܡܪܢ ܝܠܗ ܦܚܠܢܐ، ܠܐ ܝܠܗ ܡܪܝ ܓܝܘܪܓܝܣ، ܥܙܝܙܝ. ܠܐ ܝܘܬ ܦܘܪܡܝܬܐ ܗܠ ܕܝ ܟܬܒܐ ܩܕܝܫܐ ܦܚܠܬܐ. ܘܡܘܚܙܐ ܠܢ ܕܐܟܝ ܐܒܪܗܡ ܨܘܠܐ ܠܗ ܡܢ ܓܒܐ ܕܐܒܝܡܠܟ، ܗܘ ܕܝܗܘܐ ܚܢܦܐ. ܘܨܘܠܐ ܠܗ ܡܢ ܓܒܐ، ܐܝܘܒ ܨܘܠܐ ܠܗ ܡܢ ܓܒܐ ܕܚܒܪ̈ܘܬܐ. ܘܐܝܘܒ ܨܘܠܐ ܠܗ ܙܐ ܡܢ ܓܒܐ ܕܒܢܘܢ̈ܐ ܡܣܩ ܗܘܐ ܕܒܚܐ ܙܐ. ܡܪܢ ܫܡܥ ܠܗ ܘܩܡ ܝܗܒܠ ܠܗ ܡܛܠܒܐ ܕܝܗ، ܣܒܒ ܐܗܐ ܒܛܠܒܐ ܝܠܗ ܚܘܒܐ ܘܒܢܝܬܐ. ܒܛܠܒܐ ܝܠܗ ܓܡܥܐ، ܠܐ ܝܠܗ ܒܛܠܒܐ ܕܒܪܒܙ. ܐܢܬ ܒܪܒܘܙܐ ܝܘܬ، ܐܢܝ ܐܢܫ̈ܐ ܓܡܘܥܐ ܝܢܐ، ܣܒܒ ܒܐܟܠܐ ܝܢܐ ܚܡܐ ܕܟܠ ܓܢܐ ܕܦܪܩܐ. ܐܢ ܝܠܗ ܠܐܟܐ ܝܢ ܐܢ ܝܠܗ ܓܘ ܫܡܝܐ. الرب الله يريد للجميع أن يخلصوا وإلى معرفة الحق يقبلون. ܒܥܐ ܡܪܝܐ ܦܘܪܩܢܐ ܕܟܠܗ ܘܠܝܕܥܬܐ ܕܗܩܘܬܐ ܐܬܝ ܓܡܥܝ. ܒܘܩܪܐ ܝܠܗ ܕܝܡܪܝ ܐܢܝ ܕܝܢܐ ܓܘ ܫܡܝܐ ܠܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ. ܩܛܝܥܐ ܝܢܐ. ܐܢܐ ܒܩܪܢ ܚܕ ܒܘܩܪܐ. ܡܠܐܟ̈ܐ ܨܠܝ ܒܘܬ ܚܛܪ ܒܪܢܫܐ ܠܐ ܨܠܝ؟ ܐܢܐ ܒܥܝܢ ܒܩܪܢ ܡܢܘܟܘܢ. ܡܠܐܟ̈ܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ ܝܢ ܠܐ ܝܕܥܝ؟ ܐܢܐ ܒܥܝܢ ܐܢܝ ܕܗܡܙܡܝ ܕܝܡܪܝ ܐܚܢܢ ܡܟܪܙܚ ܡܢ ܟܬܒܐ ܩܕܝܫܐ ܓܘܒܝ ܠܝ. ܗܠܒܬ ܐܡܪܝ ܠܐ، ܠܐ ܝܕܥܝ. ܝܘܡ ܕܐܡܪܝ ܝܕܥܝ. ܐܢ ܐܡܝܪܗ ܝܕܥܝ، ܦܠܛܝ ܕܘܓܠܐ ܕܝܗ، ܘܐܢ ܐܡܝܪܗ ܠܐ ܝܕܥܝ، ܐܢܐ ܠܐ ܝܢܐ ܩܪܝܐ ܟܬܒܐ ܩܕܝܫܐ. ܩܕܝܫ̈ܐ ܕܝܢܐ ܓܘ ܫܡܝܐ ܘܣܗܕ̈ܐ ܕܡܪܢ ܝܕܥܝ ܡܘ ܝܠܗ ܒܪܝܐ ܐܠܗܐ ܐܪܥܐ ܝܢ ܠܐ ܝܕܥܝ؟ ܣܒܒ ܓܘ ܚܕ ܡܢ article ܕܝܠܗ ܒܟܬܒܐ ܚܕ ܐܘܢܓܠܝܐ، ܒܨܘܪܐ ܕܗܝܡܢܘܬܐ، ܒܐܡܪܐ ܝܠܗ ܐܢܝ ܓܘ ܫܡܝܐ ܝܢܐ، ܐܢܝ ܝܕܥܝ ܡܘ ܝܠܗ ܒܪܝܐ ܐܠܗܐ ܐܪܥܐ ܪܒܐ ܦܫܡܝ. ܗܕܟܐ ܝܠܗ ܒܐܡܪܐ، ܘܐܕܝ ܡܙܒܛܚ. ܕܐܬ ܡܠܐܟ̈ܐ ܝܕܥܝ، ܐܘܦ ܒܪܢܫܐ ܝܕܥܝ، ܐܢܝ ܕܝܢܐ ܡܫܘܢܝܐ ܡܘ ܝܠܗ ܒܪܝܐ ܥܠ ܐܪܥܐ. ܣܒܒ ܐܢܝ ܕܝܢܐ ܓܘ ܫܡܝܐ، ܗܠܐ ܒܘܫ ܝܕܥܝ ܡܢ ܡܢܕܝ ܕܝܠܗ ܒܪܝܐ ܥܠ ܐܪܥܐ. ܝܥܢܝ ܩܕܝܫ̈ܐ، ܒܥܝܬ ܐܡܪܬ ܠܝ ܩܕܝܫ̈ܐ ܝܕܥܝ ܡܘ ܝܠܗ ܒܪܝܐ ܠܐܟܐ ܡܢܢ ܥܠ ܐܪܥܐ؟ ܫܡܥ ܡܪܝ ܦܘܠܘܣ ܡܘ ܝܠܗ ܒܐܡܪܐ. ܡܢܕܝ ܩܕܡܝܐ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܝܕܥܬܐ ܐܪܥܢܝܬܐ ܝܠܗ ܒܨܘܪܬܐ. ܒܐܡܪܐ ܣܒܒ ܗܕܝܐ ܐܢܐ ܓܫܘܩܢ ܒܢܘܪܐ ܐܝܟ ܚܕ ܪܙܐ، ܐܠܐ ܚܪܬܐ ܒܚܙܢ ܦܬܐ ܠܦܬܐ. ܘܗܕܝܐ ܝܕܥܢ ܚܕܟܡܐ ܝܕܥܬܐ ܐܝܬ ܠܝ، ܐܝܢܐ ܚܪܬܐ ܒܬ ܝܕܥܢ ܐܝܟ ܕܩܡ ܝܕܥܢ. ܠܐܟܐ ܡܚܙܘܝܐ ܝܠܗ ܝܕܥܬܐ ܐܪܥܢܝܬܐ ܪܒܐ ܒܨܘܪܬܐ ܝܠܗ. ܐܠܐ ܡܠܐܟ̈ܐ ܡܢܕܪܫ ܒܕܝܪܚ ܐܡܪܚ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ؟ ܒܩܪܢ ܒܘܩܪܢ، ܚܕ ܐܢܫܐ ܕܗܘܒ ܠܗ ܠܐܟܐ ܝܕܥ ܡܠܐܟ̈ܐ ܡܘ ܝܠܗ ܒܪܝܐ؟ ܗܕܟܐ ܝܠܗ ܒܐܡܪܐ ܡܪܢ. ܠܘܩܐ 15:10. ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܘܢ ܐܠܘܟܘܢ، ܗܕܟܐ ܒܬ ܗܘܝܐ ܚܕܘܬܐ ܩܡ ܡܠܐܟ̈ܐ ܕܐܠܗܐ ܥܠ ܚܕ ܚܛܝܐ ܬܘܒ. ܡܘ؟ ܝܥܢܝ ܒܥܝܬ ܐܡܪܬ ܠܝ ܐܢ ܚܕ ܚܛܝܐ، ܝܥܢܝ ܓܘ ܕܐܗܐ ܥܠܡܐ ܟܠܗ ܐܢ ܚܕ ܚܛܝܐ ܬܘܒ ܡܠܐܟ̈ܐ ܟܐ ܚܕܝ، ܝܕܥܝ؟ Of course ܝܕܥܝ. ܩܡܘ؟ ܣܒܒ ܟܠܗ ܡܠܝܐ ܝܢܐ ܡܢ ܝܕܥܬܐ ܕܐܠܗܐ، ܘܡܪܝܐ ܐܠܗܐ ܓܠܝ ܠܗ ܩܐܠܝܗܝ ܩܕ ܫܒܚܝ ܘܙܡܪܝ ܘܡܣܩܝ ܬܫܒܘܚܬܐ ܠܡܪܝܐ ܐܠܗܐ. ܐܝܐ ܡܙܒܛܐ ܡܠܐܟ̈ܐ ܕܓܘ ܫܡܝܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ. ܨܠܝܬܐ ܕܡܠܐܟ̈ܐ ܒܘܬ ܚܛܪ ܕܒܪܢܫܐ ܥܠ ܐܪܥܐ، ܐܝܬ ܒܚܫܒܐ ܕܗܕܟܐ ܡܢܕܝ؟ ܐܕܝ ܡܘܙܒܛ ܠܗ ܡܠܐܟ̈ܐ ܝܕܥܝ ܒܚܕ ܚܛܝܐ ܐܝܓܗ ܕܕܐܪ ܘܫܒܚܝ ܠܡܪܝܐ. ܐܝܢܐ ܐܬܚ ܐܡܪܚ ܡܠܐܟ̈ܐ ܟܐ ܨܠܝ ܒܘܬ ܚܛܪ ܒܪܢܫܐ، ܘܨܠܘܝܐ ܝܢܐ ܒܘܬ ܚܛܪ ܒܪܢܫܐ. ܐܢ ܐܚܢܢ ܝܕܥܚ ܟܠ ܚܕ ܐܝܬܠܢ ܡܢܗ ܚܕ ܡܠܐܟܐ. ܣܗܕܘܬܐ 2 ܡܢ ܟܬܒܐ ܕܓܠܝܢܐ، ܩܦܠܐܘܢ 8 ܓܪܓܐ 3. ܘܐܬܐ ܠܗ ܡܠܐܟܐ ܐܚܪܢܐ. ܗܕܝ ܡܘܕܝ ܠܗ ܡܠܐܟ̈ܐ ܝܕܥܝ ܓܘ ܫܡܝܐ ܡܘ ܝܠܗ ܒܪܝܐ؟ ܐܢ ܚܕ ܬܘܒ ܘܕܐܪ ܟܣ ܡܪܝܐ ܐܠܗܐ. ܡܢܕܝ ܬܪܝ، ܡܠܐܟ̈ܐ ܟܐ ܝܕܥܝ ܠܗܘܢ ܨܠܘܬܐ ܕܩܕܝܫ̈ܐ. ܚܙܝ ܡܘ ܝܠܗ ܒܐܡܪܐ ܓܘ ܟܬܒܐ ܕܓܠܝܢܐ، ܩܦܠܐܘܢ 8 ܓܪܓܐ 3. ܘܐܬܐ ܠܗ ܚܕ ܡܠܐܟܐ ܐܚܪܢܐ ܘܟܠܐ ܠܗ ܟܣ ܡܕܒܚܐ ܘܡܢܗ ܦܪܡܐ ܕܡܢ ܕܗܒܐ، ܝܥܢܝ مبخرة، ܘܝܗܒܠ ܠܗ ܒܣܡܐ ܪܒܐ، ܐܝܢ ܦܝܫܐ ܗܘܐ ܡܘܩܪܒܬܐ ܥܡ ܨܠܘܬܐ ܕܩܕܝܫ̈ܐ ܟܠܗ ܥܠ ܡܕܒܚܐ ܕܕܗܒܐ ܩܡ ܒܝܡܐ، ܘܣܩ ܠܗ ܬܢܢܐ ܕܐܗܐ ܒܣܡܐ ܥܡ ܨܠܘܬܐ ܕܩܕܝܫ̈ܐ ܡܢ ܐܝܕܐ ܕܡܠܐܟܐ ܩܡ ܐܠܗܐ. ܘܒܚܙܝܐ ܝܘܚ ܠܐܟܐ ܨܠܘܬܐ ܕܩܕܝܫ̈ܐ ܒܣܩܐ ܝܢܐ ܩܡ ܒܝܡܐ ܕܐܠܗܐ ܡܢ ܐܝܕܐ ܕܡܠܐܟܐ ܒܦܪܡܐ ܕܝܗ. ܘܕܐܟܝ ܕܒܐܡܪܐ ܩܐܠܝ ܠܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ، ܕܠܐ ܦܘܪܡܝܐ ܟܬܒܐ ܩܕܝܫܐ. ܚܕ ܒܘܩܪܐ ܐܚܪܢܐ. ܐܝܟ ܕܝܕܥܝ ܡܠܐܟ̈ܐ ܨܠܘܬܢ ܘܝܕܥܝ ܠܢ، ܗܕܟ ܐܘܦ ܐܢ 24 ܟܗܢ̈ܐ ܕܝܗܘܘ ܩܡ ܡܪܝܐ. ܓܠܝܢܐ ܩܦܠܐܘܢ 5. ܗܡܙܘܡܐ ܝܠܗ ܒܘܬ ܕܐܢ 24 ܟܗܢ̈ܐ ܕܝܗܘܘ ܩܡ ܡܪܝܐ. ܐܢܝ ܕܐܡܪܐ ܟܠ ܚܕ ܡܢܗ ܕܒܝܩܐ ܝܗܘܐ ܩܝܬܪ̈ܐ ܒܐܝܕܗ ܘܓܡܬ ܡܢ ܕܗܒܐ، ܡܠܝܐ ܡܢ ܒܣܡܐ ܘܨܠܘܬܐ ܕܩܕܝܫ̈ܐ، ܘܓܘ ܕܦܪܡܐ ܡܣܘܩܐ ܗܘܐ ܩܐ ܐܠܗܐ. ܐܝܐ ܡܙܒܘܛܐ ܝܠܗ ܐܢ ܨܠܘܬܐ ܒܣܩܐ ܝܢܐ، ܘܐܢ 24 ܟܗܢ̈ܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ ܘܝܕܥܝ ܠܢ، ܘܒܙܐ ܡܪܢ ܡܘܕܟܪܗ ܕܐܬ ܡܠܐܟ̈ܐ ܕܝܠܕ̈ܐ ܙܥܘܪ̈ܐ. ܗܕܟܐ ܐܡܝܪܗ ܡܪܝܐ: ܗܘܝܡܘܢ ܗܫܝܪ، ܠܐ ܡܣܠܝܬܘܢ ܚܕ ܡܢ ܕܐܢܝ ܙܥܘܪ̈ܐ. ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܡܠܐܟ̈ܐ ܓܘ ܫܡܝܐ ܝܢܐ ܟܠ ܥܕܢܐ ܒܚܙܝܐ ܝܢܐ ܠܦܬܐ ܕܒܒܝ ܕܓܘ ܫܡܝܐ. ܝܥܢܝ ܡܠܐܟ̈ܐ ܕܡܢܝ ܝܢܐ ܙܥܘܪ̈ܐ؟ ܡܠܐܟ̈ܐ ܕܡܗܘܡܢ̈ܐ، ܠܐ ܐܚܟܝ ܕܝܠܕ̈ܐ ܙܥܘܪ̈ܐ. ܣܒܒ ܟܠ ܚܕ ܡܢܢ ܐܝܬ ܠܗ ܡܠܐܟܐ ܢܛܘܪܐ. ܒܣܩܐ ܝܢܐ ܘܒܨܠܝܐ ܡܣܘܩܐ ܘܨܠܘܬܐ ܕܩܕܝܫ̈ܐ. ܘܒܐܬܝܐ ܝܬ ܒܐܡܪܐ ܩܐܠܝ: ܡܐܝܟܐ ܝܕܥܝ ܐܢܝ ܘܐܢܝ ܡܐܝܟܐ ܦܪܡܝ؟ ܡܘܕܝ ܒܘܬ ܩܨܬܐ ܕܠܥܙܪ ܘܐܒܪܗܡ ܘܗܘ ܥܬܝܪܐ؟ ܐܡܝܪܗ ܒܒܢ ܐܒܪܗܡ ܩܐ ܕܗܘ ܥܬܝܪܐ: ܕܟܘܪ، ܐܢܬ ܒܘܪܟ ܠܘܟ ܓܢܘܟ ܓܘ ܟܠ ܝܘܡܢ̈ܐ ܕܚܝܘܬܘܟ. ܘܗܕܟ ܐܘܦ ܠܥܙܪ ܒܠܥܝܐ ܝܗܘܐ ܐܠܗ ܓܪܐ، ܝܢ ܒܠܥܝܐ ܝܗܘܐ ܐܠܗ. ܠܘܩܐ 16. ܡܐܝܟܐ ܕܝܠܗ ܒܒܢ ܐܒܪܗܡ ܒܠܥܝܐ ܐܝܬ ܗܘܐ ܥܠ ܠܥܙܪ ܡܣܟܢܐ؟ ܘܡܐܝܟܐ ܕܝܠܗ ܕܐܗܐ ܐܢܫܐ ܥܬܝܪܐ ܝܗܘܐ ܐܢܫܐ ܡܒܘܪܟܐ ܓܢܗ ܘܚܝܐ ܗܘܐ ܒܘܣܡܐ ܘܠܐ ܚܫܒ ܗܘܐ ܗܝܟ ܚܕ. ܘܕܐܟܝ ܝܕܥ ܠܗ ܒܒܢ ܐܒܪܗܡ ܐܝܬ ܠܗܘܢ ܡܘܫܐ ܘܢܒܝ̈ܐ؟ ܘܐܚܢܢ ܝܕܥܚ ܒܒܢ ܐܒܪܗܡ ܥܕܢܐ ܫܘܢܝܐ ܝܗܘܐ ܡܢ ܐܪܥܐ. ܐܝܢܐ ܕܐܟܝ ܝܕܥ ܠܗ ܐܢܝ ܟܠܗ؟ ܘܕܐܟܝ ܠܐ ܝܕܥ ܒܒܢ ܐܒܪܗܡ ܗܘ ܕܡܪܝܐ ܩܐܠܗ ܐܡܝܪܗ، ܗܘ ܕܡܪܝܐ ܐܡܝܪܗ ܩܐܠܗ ܚܙܐ ܠܗ ܝܘܡܝ ܘܚܕܐ ܠܗ. ܘܡܪܝܐ ܐܠܗܐ ܠܐ ܛܘܫܝ ܠܗ ܗܝܟ ܡܢܕܝ ܡܢ ܒܒܢ ܐܒܪܗܡ. ܕܐܟܝ ܛܫܢ ܗܘ ܡܢܕܝ ܕܒܥܝܢ ܥܒܕܢ ܠܗ ܡܢ ܐܒܪܗܡ، ܘܗܘ ܡܢܗ ܒܬ ܐܬܐ ܙܪܥܐ ܒܪܝܟܐ، ܘܒܝܗ ܦܝܫܝ ܡܒܘܪܟܐ ܟܠܗ ܛܝܦ̈ܐ. ܗܘ ܕܝܗܘܐ ܡܪܢ ܦܝܫ ܠܗ ܡܒܘܪܟܐ ܛܝܦܐ ܒܝܗ. ܣܗܕܘܬܐ ܕܣܗܕ̈ܐ، ܐܢܝ ܕܡܝܬ ܠܗܘܢ ܒܘܬ ܚܛܪ، ܐܢܝ ܕܝܗܒ ܠܗܘܢ ܣܗܕܘܬܐ ܘܕܡܐ ܕܩܕܠܐ ܒܘܬ ܚܛܪ ܕܡܫܝܚܐ ܘܡܝܬ ܠܗܘܢ ܒܘܬ ܚܛܪ ܕܡܫܝܚܐ. ܒܐܡܪܐ ܝܠܗ ܣܦܪܐ ܕܓܠܝܢܐ ܩܦܠܐܘܢ 6، ܐܝܓܗ ܦܬܚ ܠܗ ܚܬܡܐ ܕܚܡܫܐ ܘܚܙܐ ܠܝ ܓܢܬ̈ܐ ܕܐܢܝ ܝܗܒ ܠܗܘܢ ܣܗܕܘܬܐ ܬܚܘܬ ܡܕܒܚܐ. ܝܥܢܝ ܐܢܝ ܕܡܝܬ ܠܗܘܢ ܒܘܬ ܚܛܪ ܕܡܫܝܚܐ ܚܘܬ ܡܕܒܚܐ ܝܗܘܐ. ܒܐܡܪܐ ܓܢܬ̈ܐ ܕܐܢܝ ܐܢܫ̈ܐ ܚܘܬ ܡܕܒܚܐ ܓܘ ܫܡܝܐ، ܗܐ، ܠܐ ܥܠ ܐܪܥܐ، ܗܘܝ ܡܢ ܗܫܝܪ. ܒܐܡܪܐ ܡܩܘܚܐ ܝܗܘܐ ܒܩܠܐ ܪܡܐ ܘܒܐܡܪܐ: ܗܠܝܡܢ ܝܐ ܡܪܝܐ ܩܕܝܫܐ ܘܚܩ، ܠܐ ܕܝܢܬ ܘܫܩܠܬ ܬܘܠܢ ܕܡܢ ܡܢ ܕܐܢܝ ܕܝܢܐ ܒܚܝܐ ܥܠ ܐܪܥܐ. ܒܐܡܪܐ ܦܝܫ ܠܗ ܝܗܒܐ ܩܐܠܗ ܟܠ ܚܕ ܠܒܫܬܐ ܚܘܪܬܐ. ܘܐܡܝܪܗ ܩܐܠܗ ܪܘܚܐ ܕܡܢܝܚܝ ܩܐ ܚܕ ܙܒܢܐ ܟܪܝܐ، ܗܠ ܐܝܓܗ ܕܦܝܫܝ ܡܘܟܡܠܐ ܐܘܦ ܪ̈ܓܘܬܐ ܚܒܪ̈ܘܬܐ ܕܐܢܝ ܕܒܬ ܝܗܒܝ ܣܗܕܘܬܐ ܒܘܬ ܚܛܪ ܕܡܫܝܚܐ. ܐܢܝ ܐܢܫ̈ܐ ܝܕܥ ܠܗܘܢ ܐܘܦ ܒܬܪ ܡܘܬܐ ܕܡܪܝܐ ܠܐ ܝܗܘܐ ܫܩܝܠܐ ܗܠܐ ܬܘܠܐ ܡܢ ܕܐܢܝ ܕܩܡ ܩܛܠܝ ܠܗܘܢ. ܘܐܢܝ ܡܩܘܚܐ ܝܗܘܘ ܠܟܣ ܐܠܗܐ: ܗܠܝܡܢ ܝܐ ܡܪܝܐ، ܠܐ ܫܩܠܬ ܬܘܠܢ ܡܢ ܕܐܢܝ ܕܝܢܐ ܥܠ ܐܪܥܐ. ܐܢ ܕܡܐ ܕܗܒܝܠ ܡܩܘܚܐ ܝܗܘܐ ܡܢ ܝܘܡܐ ܕܩܛܠܬ ܕܝܗ ܕܩܡ ܩܛܠ ܠܗ ܩܐܝܢ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܟܡܐ ܒܘܫ ܪܒܐ ܐܢܝ ܕܝܗܒ ܠܗܘܢ ܣܗܕܘܬܐ ܒܘܬ ܚܛܪ ܕܡܪܢ. ܠܐܟܐ ܡܙܒܘܛܐ ܝܠܗ ܕܐܢܝ ܓܘ ܫܡܝܐ ܝܕܥܝ ܡܘ ܝܠܗ ܒܪܝܐ ܥܠ ܐܪܥܐ، ܘܝܕܥܝ ܟܠ ܡܢܕܝ ܝܠܗ ܒܪܝܐ، ܘܝܕܥܝ ܡܢܝ ܩܡ ܩܛܠ، ܘܝܕܥܝ ܡܪܢ ܠܐ ܝܠܗ ܫܩܝܠܐ ܬܘܠܐ، ܘܝܕܥܝ ܡܢܕܝ ܕܝܠܗ ܒܪܝܐ. ܥܕܢܐ ܕܝܗܘܪܡ ܡܠܟܐ، ܗܘ ܕܩܛܠ ܠܗ ܩܐ ܟܠܗ ܐܚܘܢܘ̈ܬܐ ܘܓܘܓ ܠܗ ܒܚܪܒܐ ܒܐܘܪܚܐ ܕܐܚܐܒ، which is ܒܒܐ ܝܗܘܐ، ܘܡܘܩܡ ܠܗ ܥܠ ܪܡܘܝܬ̈ܐ ܟܠܗ ܨܢܡ̈ܐ ܘܦܘܠܚܢ̈ܐ ܒܝܫ̈ܐ ܕܝܗܘܘ ܒܥܝܢܐ ܕܡܪܝܐ. ܘܒܥܕܢܗ ܐܠܝܐ ܢܒܝܐ، ܡܪܝܐ ܐܠܗܐ ܩܡ ܫܩܠ ܠܗ ܡܢ ܐܪܥܐ ܚܝܐ. ܐܬܐ ܠܗ ܩܐܠܗ ܐܓܪܬܐ ܡܢ ܐܠܝܐ ܢܒܝܐ ܒܐܡܪܐ: ܗܕܟܐ ܐܡܝܪܗ ܡܪܝܐ ܐܠܗܐ ܕܕܘܝܕ ܒܒܘܟ. مع العلم ܕܘܝܕ ܡܝܬܐ ܝܗܘܐ، ܝܥܢܝ ܡܘܢܝܚܐ ܝܗܘܐ. ܒܘܬ ܚܛܪ ܐܢܬ ܠܐ ܓܘܓ ܠܘܟ ܒܐܘܪܚܐ ܕܝܗܘܫܦܛ ܒܒܘܟ ܘܐܘܪܚܐ ܕܐܣܐ ܡܠܟܐ ܕܝܗܘܕܐ، ܐܠܐ ܕܓܘܓ ܠܘܟ ܒܐܘܪ̈ܚܬܐ ܕܡܠܟ̈ܐ ܕܝܣܪܝܠ، ܐܢܝ ܕܝܗܘܘ ܦܘܠܚܢ̈ܐ ܕܚܢܦܐ ܦܠܚܐ، ܘܩܛܠ ܠܘܟ ܠܐܚܘܢܘ̈ܬܘܟ ܡܢ ܒܝܬܐ ܕܒܒܘܟ، ܐܢܝ ܕܝܗܘܘ ܒܘܫ ܨܦܝܝ ܡܢܘܟ. ܗܕܟܐ ܝܠܗ ܒܐܡܪܐ ܡܪܝܐ: ܒܬ ܡܚܐ ܠܛܝܦܘܟ ܘܒܢܘܢܘܟ ܘܒܟܬܬܘܟ ܘܟܠ ܡܢܕܝ ܕܐܝܬܠܘܟ ܒܡܚܝܬܐ ܓܘܪܬܐ. ܐܝܢܐ ܒܘܩܪܐ ܝܠܗ، ܕܐܟܝ ܗܘܐ ܠܗܘܢ ܐܢܐ ܡܢܕܝܢ̈ܐ ܟܠܗ؟ ܘܕܐܟܝ ܝܕܥ ܠܗ ܐܠܝܐ ܒܡܢܕܝܢ̈ܐ ܕܝܗܘܘ ܒܪܝܐ ܒܬܪ ܫܘܢܝܐ ܡܢ ܐܪܥܐ؟ ܗܐ، ܩܪܝܬܘܢ ܓܘ ܒܪ ܝܡܝܢܐ 2، ܩܦܠܐܘܢ 21، ܓܪܓܐ 12، 14. ܕܐܟܝ ܝܕܥ ܠܗ ܐܠܝܐ ܘܗܘ ܠܐ ܝܗܘܐ ܥܠ ܐܪܥܐ؟ ܘܩܡܘܕܝ ܝܠܗ ܡܕܟܘܪܐ ܡܪܝܐ ܐܠܗܐ، ܐܠܗܐ ܕܒܒܘܟ ܕܘܝܕ؟ ܐܢ ܝܗܘܐ ܕܘܝܕ ܐܢܫܐ ܡܝܬܐ ܘܓܪܓ ܠܐ ܡܕܟܪܗ ܓܘ ܥܝܢܐ ܕܦܪܣܒܝܬܪܝ ܘܟܠܒܢ ܘܡܪܬܝܢ ܠܘܬܪ. ܒܬܪ ܕܐܝܐ ܟܠܗ ܗܡܙܘܡܚ ܒܣ ܕܐܬܐ ܚܕ ܐܡܪܝ، ܐܝܓܗ ܩܕܝܫܐ ܝܢܐ ܐܢܝ ܐܢܫ̈ܐ ܕܝܢܐ ܡܫܘܢܝܐ، ܝܢܐ ܐܢܫ̈ܐ ܩܘܝܣܐ، ܠܐ ܝܢܐ ܒܟܠ ܕܘܟܬܐ. ܕܘܙ ܝܬ. ܐܘܦ ܐܝܐ ܒܝܢܘܟ ܓܘܘܒ ܐܠܗ. ܐܢܝ ܩܕܝܫ̈ܐ ܕܓܘ ܪܘܚܐ ܕܩܘܕܫܐ؟ ܕܐܡܪܬ ܠܝ ܗܐ. ܐܟܠ ܠܗܘܢ ܦܓܪܐ ܕܡܪܢ؟ ܗܐ. ܫܬܝ ܠܗܘܢ؟ ܗܐ. ܚܝܐ ܝܢܐ ܝܥܢܝ؟ ܗܐ. ܓܘܫܡܐ ܕܡܫܝܚܐ ܝܢܐ؟ ܗܐ. ܕܐܟܝ ܕܒܩܪܝܐ ܝܘܚ ܐܚܪܢܐ ܠܐ ܝܕܥܝ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܐܝܓܗ ܕܝܠܗ ܒܕܝܢܐ ܚܕ ܥܕܢܐ ܓܘ ܩܘܪܢܬܘܣ، ܐܢ ܐܢܐ ܠܐ ܝܘܢ ܥܡܘܟܘܢ ܒܦܓܪܐ، ܐܝܢܐ ܒܪܘܚܐ ܥܡܘܟܘܢ، ܒܕܝܢܐ ܝܘܢ ܠܕܗܘ ܕܦܠܚ ܠܗ ܗܕܟܐ ܦܘܠܚܢܐ. ܩܪܝܬܘܢ ܓܘ ܩܘܪܢܬܝ̈ܐ ܐܓܪܬܐ ܩܕܡܝܬܐ، ܝܢ ܐܓܪܬܐ ܕܬܪܝ ܝܠܗ. ܐܢܐ ܠܐ ܝܘܢ ܥܡܘܟܘܢ ܒܦܓܪܐ، ܐܝܢܐ ܒܪܘܚܐ ܕܩܘܕܫܐ ܥܡܢ ܝܢܐ. ܒܪܘܚܐ ܕܩܘܕܫܐ ܗܘ ܝܠܗ ܒܣܝܪܢ ܒܝܗ. ܐܝܟ ܕܐܢܬ ܣܝܪܬ ܠܗ ܓܢܘܟ ܥܒܕܝܬܘܢ three way line or four way line، ܗܡܙܡܝܬܘܢ ܐܪܒܥܐ ܠܚܕ line، ܘܐܚܬܘܢ ܠܐ ܝܬܘܢ ܩܘܪܒܐ ܕܐܘܕܠܐ. ܐܚܟܝ ܒܩܠܐ ܡܘܕܠܐ ܝܬܘܢ، ܒܪܘܚܐ ܡܘܕܠܐ ܝܬܘܢ. ܟܠܗ ܡܘܕܝ ܝܠܗ ܐܣܝܪܘܟܘܢ؟ ܐܝ شبكة ܝܠܗ ܐܣܝܪܬܘܟܘܢ، ܐܝ net ܕتلفون ܝܠܗ ܐܣܝܪܬܘܟܘܢ. ܐܝܐ ܡܙܒܛܐ، ܪܘܚܐ ܕܩܘܕܫܐ ܝܠܗ ܒܟܠ ܕܘܟܬܐ، ܘܪܘܚܐ ܕܩܘܕܫܐ ܐܝܢ ܟܐ ܦܠܚܐ ܘܟܐ ܨܠܝܐ ܓܘ ܩܕܝܫ̈ܐ ܘܟܐ ܡܠܦܐ ܠܢ ܕܐܟܝ ܨܠܚ، ܘܡܪܢ ܟܐ ܨܠܐ ܓܘ ܩܕܝܫ̈ܐ ܕܝܗ ܒܘܬ ܚܛܪ ܕܥܕܬܐ. ܩܡܘ؟ ܣܒܒ unity ܕܓܘܫܡܐ ܕܡܫܝܚܐ ܝܠܗ ܗܕܟܐ. ܝܠܗ ܚܕ ܐܣܝܪܐ ܒܕܗܘ ܐܚܪܢܐ، ܠܝܬ ܠܢ ܐܚܪܢܐ ܡܝܬܐ، ܡܝܬܐ ܝܥܢܝ ܦܪܝܫܐ ܝܠܗ. ܘܐܢܝ ܠܐ ܝܢܐ ܡܝܬܐ، ܡܫܘܢܝܐ ܝܢܐ. ܡܢܕܝܢ̈ܐ ܓܘܪ̈ܐ ܟܐ ܡܙܒܛܐ ܕܓܘܪܘܬܐ ܕܐܢܝ ܩܕܝܫ̈ܐ. ܫܡܘܐܝܠ ܢܒܝܐ ܓܘ ܚܝܘܬܗ ܐܬܐ ܠܗܘܢ ܒܘܩܪܗ ܡܢܗ ܫܐܘܠ، ܗܠ ܕܠܐ ܝܗܘܐ ܡܠܟܐ، ܒܘܬ ܗܘ ܚܡܪܐ ܕܝܗ ܕܝܗܘܐ ܛܠܝܩܐ. ܩܪܝܬܘܢ ܓܘ ܫܡܘܐܝܠ 1 ܩܦܠܐܘܢ 9. ܐܡܝܪܗ ܗܐ ܕܘܠܗ ܐܢܫܐ ܕܐܠܗܐ ܓܘ ܡܕܝܢܬܐ، ܐܢܫܐ ܡܝܩܪܐ، ܘܟܠ ܡܢܕܝ ܕܝܐܡܪ ܟܐ ܗܘܐ. ܐܙܠܚ ܠܟܣܠܗ، ܒܠܟܐ ܐܡܪܢ ܐܝܟܐ ܚܫ ܠܗ ܐܗܐ، ܒܡܘܪ ܕܐܘܪܚܐ، ܝܥܢܝ ܚܫ ܠܗ ܗܘ ܚܡܪܐ ܕܝܗ ܕܝܗܘܐ ܛܠܝܩܐ ܕܦܠܛ ܠܗ ܫܐܘܠ ܘܪܓܐ ܕܝܗ ܛܘܝܐ ܒܬܪܗ. ܣܒܒ ܐܢܫܐ ܕܐܠܗܐ ܟܐ ܝܕܥ ܘܡܪܝܐ ܐܠܗܐ ܓܠܐ ܠܗ ܟܠ ܡܢܕܝ. ܕܝܠܗ ܐܠܝܫܥ، ܒܡܢܕܝ ܕܥܒܝܕ ܠܗ ܓܚܙܝ ܕܝܗܘܐ ܪܓܐ ܕܝܗ، ܕܚܫ ܠܗ ܘܫܩܠ ܠܗ ܦܫܟܫ̈ܐ ܡܢ ܢܥܡܢ ܐܪܡܝܐ ܡܠܟܐ ܬܪܝ. ܐܡܝܪܗ ܐܠܝܫܥ، ܪܘܚܝ ܗܕܝܪܬܐ ܝܗܘܐ ܒܕܗܝ ܕܘܟܬܐ ܕܝܬ ܗܘܐ ܐܢܬ ܓܘܗ. ܒܪܘܚܐ ܟܐ ܦܝܫܚ ܐܣܝܪ̈ܐ ܚܕ ܒܕܗܘ ܐܚܪܢܐ، ܪܘܚܐ ܕܩܘܕܫܐ ܐܝܢܐ ܕܝܠܗ ܐܣܝܪܢܐ. ܐܡܝܪܗ ܪܓܐ ܕܡܠܟܐ ܕܐܪܡܝܐ ܩܐ ܡܠܟܐ ܕܐܪܡ ܒܥܕܢܗ، ܐܡܝܪܗ ܐܠܝܫܥ ܢܒܝܐ ܐܘܢ ܕܝܣܪܝܠ ܟܐ ܡܕܥ ܟܠ ܡܢܕܝ ܕܗܡܙܡܬ ܠܗ ܩܐ ܡܠܟܐ ܕܝܣܪܝܠ ܐܘܦܢ ܗܘܐ ܓܘ ܐܘܬܓܐ ܕܡܟܘܟ. ܡܠܟܐ ܬܪܝ، ܩܦܠܐܘܢ ܕ6. ܘܗܕܟ ܐܘܦ ܓܘ ܚܕܬܐ، ܡܘܕܝ ܠܗ ܡܪܝ ܦܛܪܘܣ ܒܡܢܕܝ ܕܥܒܝܕ ܠܗ ܚܢܢܝܐ ܘܫܦܝܪܐ، ܕܥܒܝܕ ܠܗܘܢ ܡܛܫܐ، ܩܡ ܡܕܥ ܠܗܘܢ، ܡܐ ܩܡ ܡܕܥ ܠܗܘܢ؟ ܪܘܚܐ ܕܩܘܕܫܐ ܩܡ ܡܕܥ ܠܗܘܢ. ܐܝܐ ܟܠܗ ܡܙܒܛܐ ܪܘܚܐ ܕܩܘܕܫܐ ܐܝܢ ܟܐ ܐܣܝܪܐ ܠܗ ܥܕܬܐ ܚܕ ܒܕܗܘ ܐܚܪܢܐ ܘܡܙܒܛܐ. ܙܐ ܕܐܟܝ ܡܕܥܝܐ ܟܠ ܡܢܕܝ ܕܓܘ ܠܒܘ̈ܬܐ، ܣܒܒ ܪܘܚܐ ܟܐ ܨܚܨܐ ܠܟܠ ܡܢܕܝ. ܐܘܦ ܙܐ ܡܘܕܝ ܠܗ ܡܪܝ ܦܘܠܘܣ ܒܪܚܫܬܐ، ܐܡܝܪܗ ܒܬ ܥܒܪܝ ܒܝܠ ܐܢܫ̈ܐ ܕܐܦܣܝ̈ܐ ܕܝܗܘܐ ܚܛܘܦ̈ܐ ܕܠܐ ܥܒܕܝ ܪ̈ܚܡܐ ܥܠ ܦܣܩܐ. ܐܢ ܐܢܝ ܕܝܢܐ ܥܠ ܐܪܥܐ ܡܪܝܐ ܐܠܗܐ ܒܓܠܝܐ ܝܠܗ ܩܐܠܗܘܢ ܡܢܕܝ ܕܗܘܐ ܓܘ ܕܥܬܝܕ، ܕܐܟܝ ܠܐ ܒܥܝܬ ܠܗ ܓܠܐ ܕܐܢܝ ܕܝܢܐ ܥܡܗ ܓܘ ܦܪܕܝܣܐ ܡܢܕܝ ܕܝܠܗ ܒܪܝܐ ܥܠ ܐܪܥܐ؟ ܐܢܝ ܩܕܝܫ̈ܐ ܘܓܪ̈ܝܬܐ ܘܝܕܥܬܐ ܕܝܗ ܡܚܙܘܝܐ ܝܢܐ ܕܦܘܠܚܢܐ ܕܪܘܚܐ ܕܩܘܕܫܐ ܘܡܠܬܐ ܕܐܠܗܐ ܓܘ ܚܝܘܬܝܗܝ، ܕܗܘ ܕܓܠܐ ܟܠ ܡܢܕܝ. ܐܝܢܐ ܐܢ ܐܬܚ ܗܡܙܡܚ ܙܐ ܒܡܝ̈ܬܐ ܟܐ ܡܚܝ ܚܝ̈ܐ، ܗܐ، ܝܢ ܡܫܘܢܝܐ ܐܚܢܢ ܩܪܚ ܠܗܘܢ. ܐܚܟܝ ܐܚܢܢ ܓܘܓܚ ܠܡܢܕܝ ܕܐܡܪܝ ܠܗ ܦܪܣܒܝܬܪ̈ܝܐ. ܓܪܡܐ ܕܐܠܝܫܥ ܢܒܝܐ، ܐܝܢ ܕܦܠܚ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ، ܗܘܐ ܠܗ ܒܘܪܟܬܐ ܠܩܝܡܬܐ ܕܡܝ̈ܬܐ، ܒܣ ܒܣܒܒ ܩܬܠܗ ܩܝܬܐ، ܕܠܐ ܨܠܘܬܐ ܘܕܠܐ ܦܪܦܠܬܐ ܘܕܠܐ ܗܝܟ ܡܢܕܝ. ܚܝܐ ܠܗܘܢ ܐܢ ܓܪ̈ܡܐ، ܚܝܐ ܠܗ ܗܘ ܡܝܬܐ ܒܓܪܡܐ ܕܐܠܝܫܥ، ܩܕ ܡܙܒܛܐ ܪܘܚܐ ܕܩܘܕܫܐ ܝܗܘܐ ܓܘ ܐܠܝܫܥ ܐܝܢ ܕܦܠܚ ܠܗ. ܕܐܟܝ ܠܐ ܒܥܝܬ ܠܗܘܢ ܐܕܝܘܡ ܝܘܡܐ ܓܘܫܡܐ ܘܫܠܕܐ ܕܐܢܝ ܩܕܝܫ̈ܐ ܥܒܕܝ ܥܓܒܘܝܬ̈ܐ، ܘܚܙܐ ܠܢ ܘܚܙܝܐ ܝܘܚ ܐܚܢܢ، ܘܣܗܕܘܝܬ̈ܐ ܪܒܐ ܝܢܐ ܥܠ ܕܐܗܐ ܦܘܠܚܢܐ. ܝܕܥܬ ܩܡܘ؟ ܠܐ ܝܠܗ ܡܢ ܣܒܒ ܗܘ ܩܕܝܫܐ، ܐܠܐ ܡܢ ܣܒܒ ܡܠܬܐ ܕܐܠܗܐ ܘܪܘܚܐ ܕܩܘܕܫܐ ܕܝܠܗ ܓܘ ܕܗܘ ܩܕܝܫܐ، ܝܗܒܐ ܝܠܗ ܩܕܝܫܘܬܐ ܩܐ ܐܚܪ̈ܢܐ. ܐܢ ܝܗܘܐ ܠܒܫܝܬ̈ܐ ܘܓܘܠܠܐ ܕܝܗܘܐ ܠܦܓܪܐ ܕܡܪܝ ܦܘܠܘܣ ܒܘܪܟܬܐ ܩܐ ܒܣܡܬܐ ܕܡܪܥܐ ܘܦܠܛܐ ܕܫܐܕ̈ܐ، ܟܡܐ ܒܘܫ ܪܒܐ ܪ̈ܘܚܬܐ ܕܐܢܝ ܩܕܝܫ̈ܐ. ܐܚܢܢ ܗܡܢܚ ܐܢܝ ܩܕܝܫ̈ܐ ܕܫܘܢܝ ܠܗܘܢ ܗܠܐ ܚܝܐ ܝܢܐ. ܣܒܒ ܡܪܝܐ ܐܡܝܪܗ: ܐܢܐ ܝܘܢ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ، ܠܐ ܝܠܗ ܐܠܗܐ ܕܡܝ̈ܬܐ، ܝܠܗ ܐܠܗܐ ܕܚܝ̈ܐ. ܐܢ ܒܥܝܬܘܢ ܗܘܝܬܘܢ ܙܕܘܩܝ̈ܐ، ܠܐ ܒܥܝܬܘܢ ܗܡܢܝܬܘܢ، ܡܘܪܘܢ ܩܐܠܢ ܩܕ ܐܚܢܢ ܠܐ ܕܪܫܚ ܡܢܘܟܘܢ. ܘܠܐ ܡܢܫܝܚ ܡܪܢ ܐܝܓܗ ܕܓܠܝ ܠܗ ܥܠ ܛܘܪܐ ܕܬܒܘܪ، ܡܢܝ ܚܙܐ ܠܗ؟ ܚܙܐ ܠܗ ܐܠܝܐ ܡܢ ܚܝ̈ܐ، ܘܚܙܐ ܠܗ ܡܘܫܐ ܗܠܐ ܗܡܙܘܡܐ ܘܨܠܘܝܐ ܘܒܛܠܒܐ ܡܢ ܡܪܝܐ. ܘܐܝܐ ܡܙܒܘܛܐ ܝܗܘܐ ܕܐܢܝ ܓܢܬ̈ܐ ܗܠܐ ܠܐ ܝܢܐ ܡܝ̈ܬܐ، ܐܠܐ ܚܝܐ ܝܢܐ. ܐܟܝ ܐܡܪܚ ܗܘܐ ܠܗ ܡܘܫܐ ܡܢ ܡܝ̈ܬܐ؟ ܣܒܒ ܡܘܫܐ ܒܓܢܗ ܒܣܦܪܐ ܝܗܘܐ ܠܦܘܪܩܢܐ ܕܡܪܢ، ܘܐܠܝܐ ܣܢܝܩܬܐ ܝܠܗ ܕܐܬܐ، ܘܒܬ ܐܬܐ ܚܕܐ ܓܗܐ ܐܚܪܬܐ ܡܢ ܩܕܡ ܐܬܝܬܐ ܕܡܪܢ. ܐܘܦ ܗܘ ܒܬ ܡܐܬ ܘܚܪܬܐ ܒܬ ܦܐܫ ܡܘܣܩܐ ܠܫܡܝܐ. ܐܚܢܢ ܝܕܥܚ ܐܚܘܢܘ̈ܬܝ ܐܢܝ ܟܠܗ ܦܝܫܐ ܝܢܐ ܟܬܝܒܐ ܩܐ ܡܕܥܬܢ، ܩܕ ܫܩܠܚ ܝܘܬܪܢܐ ܡܢܗ ܩܐ ܦܘܠܚܢܢ. ܡܢܕܝ ܐܚܪܝܐ ܗܡܙܡܚ ܠܗ ܝܠܗ ܒܘܬ ܡܠܐܟ̈ܐ، ܐܝܟ ܕܗܘܡܙܡ ܠܢ. ܨܘܠܐ ܠܗ ܡܠܐܟܐ ܘܛܠܒ ܠܗ ܡܢ ܡܪܝܐ ܒܘܬ ܚܛܪ ܕܐܘܪܫܠܡ، ܐܡܝܪܗ: ܝܐ ܡܪܐ ܕܚܝܠܘ̈ܬܐ، ܗܠ ܐܝܡܢ ܐܢܬ ܠܐ ܥܒܕܬ ܪ̈ܚܡܐ ܥܠ ܐܘܪܫܠܡ، ܡܕܝܢܬܐ ܕܝܗܘܕܐ، ܐܢܬ ܟܪܒ ܠܘܟ ܐܠܗ ܐܢܝ 70 ܫܢ̈ܐ. ܙܟܪܝܐ 1:12. ܒܚܙܝܐ ܝܘܚ ܡܠܐܟܐ ܕܡܪܝܐ ܒܨܠܘܝܐ ܝܠܗ ܒܘܬ ܚܛܪ ܕܐܘܪܫܠܡ. ܟܡܐ ܒܘܫ ܪܒܐ ܒܨܠܐ ܒܘܬ ܚܛܪ ܕܒܪܢܫܐ ܨܠܘܝܐ ܝܢܐ. ܒܚܙܝܐ ܝܘܚ ܡܠܐܟܐ ܕܡܪܝܐ ܨܠܘܝܐ ܝܠܗ ܒܘܬ ܚܛܪ ܝܗܘܫܥ ܟܗܢܐ. ܙܟܪܝܐ 3 ܩܪܝܬܘܢ ܠܗ. ܒܐܡܪܐ ܘܟܠܐ ܠܗ ܡܠܐܟܐ ܕܪܩܘܒܠ ܣܛܢܐ، ܐܘܢ ܕܝܗܘܐ ܕܪܩܘܒܠܗ، ܘܐܡܝܪܗ: ܡܪܝܐ ܡܢܚܣ ܠܘܟ ܝܐ ܣܛܢܐ، ܡܪܝܐ ܡܢܚܣ ܠܘܟ. ܩܡܘ ܐܘܐ ܠܐ ܝܠܗ ܒܐܡܪܐ ܚܕ ܫܠܗܘܝܬܐ ܫܩܠܬܐ ܡܢ ܢܘܪܐ؟ ܫܠܗܘܝܬܐ ܝܥܢܝ شعلة، ܝܥܢܝ لهب، ܝܥܢܝ ܢܘܪܐ. ܐܘܦ ܙܐ ܒܚܙܝܬܘܢ ܡܪܝܐ ܐܠܗܐ ܫܕܘܪܐ ܝܠܗ ܡܠܐܟܐ ܕܝܗ ܕܗܘܐ ܩܐܠܗ، ܩܐ ܒܒܢ ܝܥܩܘܒ ܢܛܪܢܐ، ܘܦܪܩ ܗܘܐ ܠܗ ܡܢ ܥܝܣܘ، ܘܝܗܒܠ ܗܘܐ ܠܗ ܠܒܐ. ܘܗܕܟܐ ܐܡܝܪܗ ܒܒܢ ܝܥܩܘܒ ܐܝܓܗ ܕܝܗܘܐ ܒܪܘܟܐ ܠܐܦܪܝܡ ܘܡܢܫܐ، ܐܡܝܪܗ: ܡܠܐܟܐ ܕܡܪܝܐ، ܗܘ ܕܩܡ ܦܪܩ ܠܝ ܡܢ ܟܠ ܒܝܫܬܐ، ܗܘ ܒܪܟ ܠܕܐܢܝ ܪ̈ܓܘܬܐ. ܚܙܚ ܒܒܢ ܐܒܪܗܡ ܠܐܟܐ ܠܐ ܝܠܗ ܗܘܝܐ مشرك ܐܝܓܗ ܕܝܠܗ ܒܐܡܪܐ ܡܠܐܟܐ ܕܡܪܝܐ ܩܡ ܦܪܩ، ܠܐ ܐܡܝܪܗ ܡܪܝܐ ܩܡ ܦܪܩ ܠܝ. ܣܒܒ ܝܕܥ ܡܠܐܟܐ ܕܡܪܝܐ ܠܐ ܦܠܚ ܡܢ ܓܢܗ. ܐܝܓܗ ܕܡܠܐܟܐ ܦܠܚܐ ܝܠܗ، ܡܪܝܐ ܝܠܗ ܦܠܚܐ. ܘܐܝܓܗ ܕܡܪܝܐ ܐܠܗܐ ܗܡܙܡ ܗܘܐ ܓܘ ܥܬܝܩܬܐ، ܗܡܫܐ ܫܕܪ ܗܘܐ ܡܠܐܟܐ ܩܕܡܝܬܐ ܗܡܙܡ ܗܘܐ، ܚܪܬܐ ܡܪܝܐ ܐܠܗܐ ܗܡܙܡ ܗܘܐ. ܐܝܟ ܕܝܗܘܐ ܗܡܙܡ ܠܗ ܡܢ ܡܘܫܐ ܩܕܡܝܬܐ ܡܠܐܟܐ ܐܡܝܪܗ: ܫܠܘܚ ܟܟܠܘܟ، ܕܘܟܬܐ ܕܝܘܬ ܟܠܝܐ ܓܘܗ ܩܕܝܫܬܐ ܝܠܗ. ܚܪܬܐ ܡܪܝܐ ܐܠܗܐ ܗܡܙܡ ܠܗ. ܗܡܫܐ ܫܕܪ ܡܠܐܟܐ ܕܗܕܪ ܐܘܪܚܐ، ܚܪܬܐ ܐܘܢ ܗܡܙܡ. ܘܠܐ ܡܢܫܚ ܐܝܢܐ ܡܠܐܟ̈ܐ ܝܢܐ ܪ̈ܘܚܬܐ ܚܠܡܬܟܪ̈ܐ ܫܘܕܪ̈ܐ ܒܘܬ ܚܛܪ ܕܐܢܝ ܕܥܬܝܕܐ ܝܢܐ ܕܪܝܬܝ ܠܦܘܪܩܢܐ. ܥܒܪ̈ܝܐ 1:14. ܟܠ ܦܘܠܚܢ̈ܐ ܒܘܬ ܚܛܪ ܕܒܪܢܫܐ ܝܢܐ. ܐܚܘܢܘ̈ܬܝ، ܗܠ ܠܐܟܐ ܒܟܠܝܐ ܝܘܚ ܓܘ ܕܐܝܐ ܫܫܠܬܐ ܬܠܬܐ، ܘܡܘܚܙܐ ܠܢ ܫܘܦܐ ܕܡܘܕܝ ܝܠܗ ܡܥܢܝܐ ܕشفاعة، ܘܟܡܐ ܦܨܠܐ ܕشفاعات ܐܝܬ، ܝܢ ܣܢܓܪܘܬܐ، ܝܢ توسل، ܝܢ ܩܪܒܢܬܐ، ܡܘ ܒܬ ܩܪܬ ܠܗ ܩܪܝ ܠܗ ܨܠܘܬܐ. ܘܩܡܘ ܠܐ ܝܠܗ ܚܛܝܬܐ ܕܐܢܫܐ ܛܠܒ ܡܢ ܚܕ ܩܕܝܫܐ ܝܢ ܛܠܒ ܡܢ ܐܚܘܢܗ، ܐܢ ܝܠܗ ܚܝܐ ܝܢ ܝܠܗ ܫܘܢܝܐ، ܐܚܢܢ ܝܘܚ ܚܕ ܓܘܫܡܐ. ܘܡܘܚܙܐ ܠܢ ܕܐܟܝ ܡܪܝܐ ܐܠܗܐ ܒܘܬ ܚܛܪ ܕܐܢܝ ܕܝܢܐ ܡܫܘܢܝܐ ܥܒܕ ܠܗ ܪ̈ܚܡܐ ܥܠ ܚܝ̈ܐ، ܘܕܐܟܝ ܡܠܐܟ̈ܐ ܨܠܘܝܐ ܝܢܐ ܒܘܬ ܚܛܪ ܒܪܢܫܐ، ܘܕܐܟܝ ܐܢܝ ܕܝܢܐ ܡܝ̈ܬܐ ܝܢ ܫܘܢܝܐ ܨܠܘܝܐ ܝܢܐ ܒܘܬ ܚܛܪ ܕܐܢܝ ܕܝܢܐ ܥܠ ܐܪܥܐ، ܘܕܐܟܝ ܐܢܝ ܕܝܢܐ ܓܘܫܡܐ ܝܕܥܝ ܡܘܕܝ ܝܠܗ ܒܪܝܐ ܥܠ ܐܪܥܐ. ܐܝܐ ܟܠܗ ܡܘܚܙܝܐ ܠܢ ܒܟܠ ܦܫܝܛܘܬܐ. ܐܚܟܝ ܦܝܫܐ ܝܠܗ ܚܕ ܡܢܕܝ ܕܐܡܪܚ. ܚܕ ܡܢ ܕܐܢܝ ܕܝ ܡܚܒܝ ܕܪܫܝ ܡܘܨܠܝܐ ܗܘܐ ܚܕ article ܒܐܡܪܐ ܝܠܗ ܐܢ ܝܠܗ ܡܠܦܢܘܬܐ ܕܨܠܝܬܐ ܕܩܕܝܫ̈ܐ ܬܚܘܬ ܫܡܐ tradition، ܝܥܢܝ ܐܢ ܝܠܗ ܐܗܐ ܕܡܓܕ ܝܠܗ tradition ܕܝܬܘܢ ܒܐܡܪܐ، ܩܐܠܢ ܝܠܗ ܒܐܡܪܐ، ܣܐ ܐܝܐ ܡܙܒܛܐ ܘܡܚܙܝܐ ܕܐܝܬ ܐܒܗ̈ܬܐ ܟܬܝܒܐ ܝܢܐ ܒܘܬ ܚܛܪ ܕܐܝܐ ܡܢܕܝ. ܘܐܚܢܢ ܕܐܡܪܚ ܕܘܙ ܝܬ. ܡܢܝ ܝܢܐ ܐܒܗ̈ܬܐ ܡܝܘܩܪܐ ܟܬܝܒܘ ܐܗܐ ܐܓܪܬܐ ܕܝܘܟ ܡܘܨܠܝܐ ܥܠ ܦܬܘܬ̈ܐ Facebook؟ ܒܥܝܬ ܝܕܥܬ ܡܢܝ ܝܢܐ، ولو ܠܐ ܝܬ ܚܫܝܚܐ ܕܝܕܥܬ ܡܢܝ ܝܢܐ ܐܒܗ̈ܬܐ، ܣܒܒ ܐܢܬ ܠܐ ܗܡܢܬ ܒܐܒܗ̈ܬܐ. So ܩܡܘ ܝܢܐ ܐܚܢܢ ܐܘܚܘܢ ܐܒܗ̈ܬܘܟܘܢ ܝܢܐ Martin Luther، Calvin، ܣܒܒ ܡܢܝܗܝ ܩܒܠܝܬܘܢ ܢܒܝܘܬܐ ܘܡܠܦܢܘܬܐ، ܡܢܝܗܝ ܩܒܠܝܬܘܢ، ܠܐ ܡܢ ܟܬܒܐ ܩܕܝܫܐ ܘܠܐ ܡܢ ܥܕܬܐ ܫܠܝܚܝܬܐ ܘܠܐ ܡܢ ܬܠܡܝ̈ܕܐ ܕܡܪܢ. ܐܚܟܝ ܡܢܕܪܫ ܒܓܘܒܚ ܠܘܟ، ܐܚܟܝ ܡܢܚܦܚ ܠܘܟ، ܐܚܢܢ ܝܕܥܚ ܠܐ ܗܡܢܬ، ܒܣ ܡܪܝܐ ܐܠܗܐ ܦܬܚ ܠܗ ܠܒܘܟ. ܥܕܬܐ ܕܡܕܢܚܐ، ܐܢܬ ܝܗܘܐ ܥܕܬܐ ܕܝܘܟ ܩܕܡܝܬܐ، ܐܢܬ ܘܐܢܝ ܕܝܢܐ ܡܢܘܟ، ܕܝܢܐ ܗܝܘܪܘܟ ܓܘ ܕܐܗܐ ܦܘܠܚܢܐ، ܐܝܬܠܗ ܛܟܣܐ ܕܩܘܕܫܐ ܕܫܠܝܚ̈ܐ. ܝܥܢܝ ܡܘ؟ ܝܥܢܝ ܗܘ ܩܘܕܫܐ ܩܕܡܝܐ ܕܥܕܬܐ ܡܘܦܠܚ ܠܗ. ܘܐܝܐ ܠܐ ܝܠܗ ܒܣܗܕܘܬܐ ܕܝܝ، ܒܣܗܕܘܬܐ ܕscholars، ܒܣܗܕܘܬܐ ܕhistory، ܒܣܗܕܘܬܐ ܕܪܒܐ ܡܢ ܡܠܦܢ̈ܐ، ܐܢܝ ܕܥܒܝܕܐ ܝܢܐ study ܐܗܐ ܩܘܕܫܐ ܡܥܓܒܢܐ ܕܝܘܚ ܡܦܘܫܩܐ ܗܕܝܐ، ܚܙܝܬܘܢ ܠܗ، ܨܠܝܐ ܝܠܗ ܠܬܪܝ CDs، ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ، ܚܕ ܡܢ 70 ܫܠܝܚ̈ܐ. ܡܘ ܝܠܗ ܒܐܡܪܐ ܓܘ ܕܐܗܐ ܩܘܕܫܐ؟ ܙܡܪܚ ܠܗ ܩܐܠܘܟ، ܒܠܟܐ ܡܒܣܡܬ ܘܫܚܠܦܬ ܠܒܘܟ ܚܕܟܐ. ܘܢܨܠܝ ܥܠ ܕܘܟܪܢܐ ܕܐܒܗ̈ܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ ܘܕܟܠܗܘܢ ܩܫܝܫ̈ܐ ܘܡܫܡܫܢ̈ܐ ܘܓܕܘܕ̈ܐ ܘܒܬܘܠܬ̈ܐ ܘܕܟܠܗܘܢ ܐܝܠܝܢ ܐܢܝ ܕܦܠܛ ܠܗܘܢ ܡܢ ܥܠܡܐ ܐܗܐ ܒܗܝܡܢܘܬܐ، ܘܕܟܠܗ ܐܒܗ̈ܢ ܒܒܘ̈ܬܢ ܘܐܚܘܢܘ̈ܬܢ ܘܕܟܠܗ ܠܐܟܐ ܡܪܝ ܐܕܝ ܘܡܪܝ ܡܪܝ ܡܠܘܦܢ ܝܢܐ ܕܨܠܚ ܒܘܬ ܚܛܪ ܕܐܢܝ ܕܝܢܐ ܫܘܢܝܐ، ܘܒܘܬ ܕܐܢܝ ܕܝܢܐ ܚܝ̈ܐ، ܘܒܘܬ ܕܐܢܝ ܕܝܢܐ ܥܡܢ. ܐܝܐ ܚܕ. ܐܝܬܠܢ ܣܕܪܐ ܝܢ ܛܟܣܐ ܓܘ ܟܬܒܐ ܕܟܗܢ̈ܐ ܫܡܐ ܕܝܗ ܦܬܚܢ ܚܒܪܐ ܝܘܢܝܐ، ܝܥܢܝ ܬܪܝ ܠܘܚ̈ܐ. ܐܝ ܡܕܟܪܚ ܫܡܘ̈ܬܐ ܕܐܢܫ̈ܐ ܩܕܝܫ̈ܐ ܘܐܢܝ ܕܦܠܚ ܠܗܘܢ ܩܐ ܗܝܪܬܐ ܕܟܪܣܛܝܢܘܬܐ ܘܩܐ ܛܒܬܐ. ܚܝ̈ܐ، ܣܦܪܐ ܕܩܪܝ ܠܗ ܣܦܪܐ ܕܚܝ̈ܐ ܘܕܫܘܢܝܐ، ܝܢ ܚܝ̈ܐ ܘܕܡܝ̈ܬܐ. ܡܝ̈ܬܐ ܣܒܒ ܐܝܬ ܓܘ ܪܒܐ ܡܫܠܡܢ̈ܐ، ܘܐܝܬ ܚܝ̈ܐ ܕܝܢܐ ܐܢܝ ܩܕܝܫ̈ܐ ܕܡܪܝܐ. ܐܚܟܝ ܡܢܕܪܫ ܬܚܪܚ ܠܗܘܢ ܒܛܒܬܐ، ܘܡܪܡܚ ܫܘܒܚܐ ܩܐ ܫܡܐ ܕܡܪܢ ܒܘܬ ܚܛܪܗ. ܐܝܐ ܚܕ ܡܙܒܛܬܐ ܕܣܦܝܢܘܬܢ ܝܠܗ ܫܠܝܚܝܬܐ ܘܡܚܙܘܝܐ ܝܠܗ ܣܦܝܢܘܬܐ ܕܫܠܝܚ̈ܐ، ܕܐܚܢܢ ܐܝܬ ܗܘܐ ܠܢ ܐܗܐ ܣܦܝܢܘܬܐ ܡܢ ܫܪܝܬܐ ܕܟܪܣܛܝܢܘܬܐ. ܘ Pope John the Second، ܐܝܓܗ ܕܬܝܒ ܠܗ ܡܢ ܩܕܝܫܘܬܗ، ܡܘܕܝ ܠܗ ܘܐܡܝܪܗ: ܐܝܐ ܥܕܬܐ ܕܡܕܢܚܐ ܐܝܬ ܠܗ ܩܘܕܫܐ ܕܫܠܝܚ̈ܐ ܕܝܠܗ ܗܘ ܒܘܫ ܥܬܝܩܐ ܓܘ ܩܘܕܫ̈ܐ، ܓܘ ܟܠܗ ܩܘܕܫ̈ܐ ܕܥܕܬ̈ܐ ܐܚܪ̈ܢܐ ܕܦܠܛ ܠܗܘܢ ܠܕܪܐ ܕܬܠܬܐ. ܐܚܢܢ ܩܘܕܫܐ ܕܝܢ ܟܐ ܕܐܪ ܠܕܪܐ ܩܕܡܝܐ ܠܕܪܐ ܕܬܪܝ. So ܐܝܐ ܡܢܕܝ ܩܕܡܝܐ ܡܫܬܩܐ ܠܘܟ ܘܡܢܚܦܐ ܠܘܟ، ܣܒܒ ܗܡܙܡܬ ܠܐ ܦܪܡܝܬܐ. ܩܦܪܝܢܝܘܣ ܡܘ ܝܠܗ ܒܐܡܪܐ ܥܠ ܨܠܘܬܐ؟ ܒܐܡܪܐ ܟܐ ܬܚܪܚ ܠܚܕ ܠܗܘ ܐܚܪܢܐ، ܩܕ ܡܛܚ ܠܚܕ ܠܗܘ ܐܚܪܢܐ. ܐܘܦܢ ܚܕ ܩܕܡ ܕܝܢ ܦܠܛ ܠܗܘܢ، ܐܘܦܢ ܐܢܝ ܕܩܕܡ ܕܝܢ ܦܠܛ ܠܗܘܢ ܠܕܗܝ ܚܝܘܬܐ ܕܐܬܐ، ܐܠܐ ܚܘܒܢ ܠܟܣ ܡܪܝܐ ܐܠܗܐ ܠܐ ܟܠܐ ܐܚܟܝ ܒܨܠܘܬܐ ܘܕܟܪܬܐ ܒܘܬ ܚܛܪ ܕܐܚܘܢܘ̈ܬܐ ܘܒܢܘܢ̈ܐ ܕܩܡ ܙܒܢ ܠܗܘܢ ܒܕܡܗ. ܐܝܐ ܣܗܕܘܬܐ ܕܩܦܪܝܢܝܘܣ ܝܠܗ، ܕܕܪܐ ܕܬܪܝ. ܡܪܝ ܐܦܪܝܡ ܣܘܪܝܢܝܐ، ܝܥܢܝ ܡܪܝ ܐܦܪܝܡ ܪܒܐ، ܒܐܡܪܐ ܡܢ ܗܕܟܐ ܟܐ ܦܪܦܠܚ ܝܐ ܣܗܕ̈ܐ ܘܩܕܝܫ̈ܐ ܕܨܠܝܬܘܢ ܒܘܬ ܚܛܪܢ، ܐܚܢܢ ܚܛܝ̈ܐ ܘܙܒܘܢ̈ܐ. ܒܠܟܐ ܡܪܝܐ ܥܒܕ ܪ̈ܚܡܐ ܒܫܦܩܬ ܥܠܢ ܘܒܗܪܢ ܠܒܘ̈ܬܢ. ܒܐܡܪܐ ܝܠܗ ܡܪܝ ܐܦܪܝܡ ܪܒܐ ܥܠ ܕܐܗܐ ܡܢܕܝ: ܡܪܢ ܕܥܠ ܙܩܝܦܐ، ܝܐ ܦܚܠܢܢ، ܗܘ ܕܨܘܠܐ ܠܗ ܒܘܬ ܚܛܪ ܕܨܠܘܢ̈ܐ، ܘܚܙܐ ܠܢ ܟܪܒܐ ܠܐ ܩܡ ܕܒܩ ܠܗ. ܐܘܦ ܠܐܢܝ ܕܩܡ ܨܠܒܝ ܠܗ، ܠܐ ܛܠܒ ܠܗ ܡܘܬܐ ܕܝܗ، ܐܠܐ ܡܘܚܙܐ ܠܗ ܪ̈ܚܡܐ ܥܠܗ. ܟܡܐ ܒܘܫ ܪܒܐ ܐܚܢܢ ܓܪܓ ܥܒܕܚ ܠܐܚܘܢܘ̈ܬܢ. ܡܪܝ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ: ܣܒܒ ܓܘܫܡܐ ܕܣܗܕ̈ܐ ܩܕܝܫ̈ܐ، ܝܥܢܝ ܫܠܕܝ ܦܓܪܝܗܝ، ܐܝ ܕܝܠܗ ܡܚܘܠܠܬܐ ܒܕܡܐ ܕܒܪܘܢܐ ܘܒܕܡܐ ܕܚܘܒܐ ܐܠܗܝܐ ܕܡܘܚܙܐ ܠܗܘܢ ܩܐ ܒܪܘܢܐ، ܝܥܢܝ ܝܗܒܠܗܘܢ ܕܡܐ ܕܩܕܠܐ ܒܘܬ ܚܛܪ ܒܪܘܢܐ ܣܒܒ ܚܘܒܐ ܝܠܗ، ܐܢܝ ܒܬ ܠܒܫܝ ܚܩܪܐ ܫܡܝܢܝܐ. ܐܘܦ ܣܛܢܐ ܠܐ ܓܪܒܝ ܕܓܫܩܝ ܒܕܐܗܐ ܚܙܘܐ ܐܠܗܝܐ ܕܩܢܐ ܠܗܘܢ ܒܡܘܬܐ ܕܡܫܝܚܐ ܘܒܘܬ ܚܛܪ ܕܡܪܢ. ܗܘ ܒܬ ܫܕܪ ܫܦܩܬ ܕܪܘܚܐ ܕܩܘܕܫܐ ܥܠ ܣܗܕ̈ܐ ܘܒܬ ܡܠܒܫ ܠܗܘܢ ܐܣܛܠܐ، ܝܢ ܒܬ ܡܠܒܫ ܠܗܘܢ ܠܒܫܬܐ ܕܢܘܪܐ ܫܡܝܢܐ، ܐܝ ܕܡܙܕܝܐ ܠܣܛܢܐ ܐܝܟ ܟܠܒܝܢ ܘܡܪܬܝܢ ܠܘܬܪ ܘܚܒܪ̈ܘܬܐ. ܘܗܘ ܕܝܠܗ ܡܠܒܫ ܠܗܘܢ ܟܠܝܠܐ ܕܡܠܟܘܬܐ ܘܒܬ ܣܩܠ ܠܗܘܢ ܒܠܒܫܬܐ ܕܗܒܢܝܬܐ. ܐܢܝ ܕܝܗܒܠ ܠܗܘܢ ܣܗܕܘܬܐ ܓܘ ܡܫܝܚܝܘܬܐ ܘܕܡܗ ܩܕܝܫܐ ܒܘܬ ܚܛܪ ܕܒܪܘܢܐ ܝܚܝܕܝܐ ܘܡܢ ܚܘܒܗ ܩܐ ܡܪܝܐ. ܒܚܝܠܐ ܐܠܗܝܐ ܕܩܡ ܝܗܒܠ ܠܗܘܢ ܚܝܠܐ ܕܡܟܡܠܝ ܟܠ ܡܢܕܝ ܘܕܫܕܫܝ ܠܪܫܐ ܕܣܛܢܐ، ܘܩܝܡܝ ܣܗܕ̈ܐ ܩܕܝܫ̈ܐ ܘܓܠܝܒ̈ܐ ܒܚܩܪܐ ܕܐܠܗܐ ܘܒܣܩܠܐ ܕܥܕܬܐ ܘܚܘܒܐ ܕܝܗ. ܗܡܘܢܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܕܣܗܕ̈ܐ ܘܩܕܝܫ̈ܐ ܟܐ ܨܠܝ ܒܘܬ ܚܛܪܢ ܒܟܠ ܥܕܢ. ܐܝܟ ܕܚܙܐ ܠܢ ܓܘ ܟܬܒܐ ܕܓܠܝܢܐ ܡܚܙܘܝܐ ܝܠܗ. ܐܝܢܐ ܡܫܝܚܐ ܣܢܓܪܘܬܐ ܠܟܣ ܒܒܐ، ܐܝܢ ܒܬ ܥܒܕܐ ܪ̈ܚܡܐ ܐܠܢ. ܘܐܝܬ ܬܦܘܬ ܒܝܠ ܣܢܓܪܘܬܐ ܕܩܕܝܫ̈ܐ ܘܣܢܓܪܘܬܐ ܕܡܪܢ. ܐܝ ܕܡܪܢ ܝܠܗ ܒܕܡܗ. ܘܐܚܪܬܐ ܐܝ ܡܝܬܝܐ ܡܢ ܚܘܒܐ ܕܒܪܢܫܐ ܩܐ ܐܚܘܢܗ ܩܐ ܦܘܪܩܢܐ ܕܓܢܬ̈ܐ، ܐܚܘܢܘ̈ܬܝ، ܠܐ ܙܘܕܐ ܡܢ ܗܕܟ. ܟܡܐ ܒܘܫ ܪܒܐ ܐܚܘܢܘ̈ܬܝ، ܨܠܝܬܐ ܕܡܪܝܡ ܒܬܘܠܬܐ ܘܩܕܝܫܬܐ ܒܘܬ ܚܛܪܢ. ܐܢܝ ܟܠܗ ܡܙܒܘܛܐ ܝܢܐ ܕܗܕܟܐ ܝܢܐ ܐܚܘܢܘ̈ܬܢ ܦܪܣܒܝܬܪܝ̈ܐ ܘܐܘܢܓܠܝ̈ܐ ܘProtestants ܘMethodist ܝܢ ܘBaptist ܕܥܪܝ ܡܢ ܒܬܪ ܕܐܢܝ ܢܒܝ̈ܐ ܕܓܠܐ ܐܬܐ ܠܗܘܢ ܩܡ ܡܠܦܝ ܠܗܘܢ ܡܠܦܢܘܬܐ ܚܠܛܐ. ܐܝܐ ܡܠܦܢܘܬܐ ܕܠܐ ܝܗܘܐ ܒܚܫܒܐ ܡܪܬܝܢ ܠܘܬܪ ܘܟܠܒܝܢ ܒܘܫ ܗܘܢܢ̈ܐ ܡܢ ܩܕܝܫ̈ܐ ܕܥܕܬܐ ܕ1600 ܫܢ̈ܐ، ܘܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘܗ. ܠܐ ܒܐܡܪܐ ܝܠܗ ܡܪܝܐ ܐܠܗܐ ܪܘܚܐ ܒܐܡܪܐ ܝܠܗ ܡܪܢ ܪܘܚܐ ܕܩܘܕܫܐ ܐܘܢ ܒܬ ܡܕܥ ܠܘܟܘܢ ܐܢ ܝܬܘܢ ܒܟܠ ܡܢܕܝ. ܝܥܢܝ ܐܢ ܝܬܘܢ ܒܚܝܐ ܒܚܠܛܐ، ܐܢ ܐܗܐ ܡܢܕܝ ܝܠܗ ܡܢ ܐܠܗܐ ܝܢ ܠܐ ܝܠܗ ܡܢ ܐܠܗܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܕܝܪܝܐ، ܐܘܓܝܢ ܡܢ ܡܕܝܢܬܐ ܕܐܪܝܙܘܢܐ، ܐܡܪܝܟܐ. ܘܨܠܚ ܟܠܗ ܡܘܕܠܐ ܘܐܡܪܚ: ܝܐ ܡܪܢ، ܦܬܘܚ ܠܒܘ̈ܬܐ ܕܐܢܝ ܒܢܘܢ̈ܘܟ ܕܦܠܛ ܠܗܘܢ ܡܢ ܥܕܬܘܟ ܘܚܫ ܠܗܘܢ ܒܬܪ ܢܒܝ̈ܐ ܘܕܝܘ̈ܐ ܚܛܘܦ̈ܐ ܘܕܓܠ̈ܐ، ܕܗܝܟ ܝܘܡܐ ܠܐ ܝܢܐ ܡܘܟܪܙܐ ܫܪܪܐ ܕܝܘܟ، ܘܠܐ ܝܢܐ ܒܥܝܐ ܕܗܩܝ ܒܚܩܪܐ ܕܝܘܟ ܓܘ ܩܕܝܫ̈ܐ ܕܝܘܟ. ܣܒܒ ܦܘܠܚܢܘܟ ܝܠܗ ܓܘ ܩܕܝܫ̈ܘܟ. ܐܠܗܐ ܩܡ ܒܥܕܬܐ ܕܩܕܝܫ̈ܐ، ܐܠܗܐ ܟܐ ܟܠܐ ܒܥܕܬܐ ܕܩܕܝܫ̈ܐ. ܘܩܕܝܫ̈ܐ ܒܬ ܕܝܢܝ ܠܡܠܐܟ̈ܐ ܚܪܬܐ ܕܝܢܐ ܡܣܠܘܝܐ ܠܩܕܝܫ̈ܐ ܕܡܪܝܐ. ܐܢܝ ܕܠܐ ܒܥܝ ܡܚܙܐ ܠܗ ܚܩܪܐ ܕܝܘܟ، ܦܬܘܚ ܠܒܘ̈ܬܐ ܕܕܥܪܝ ܟܣܠܘܟ، ܕܗܘܝ ܠܗܘܢ ܣܗܡܐ ܥܡܘܟ ܓܘ ܡܠܟܘܬܐ، ܘܦܝܫܝ ܝܗܒܐ ܚܝ̈ܐ ܘܟܬܝܒܐ ܫܡܝܗܝ ܓܘ ܣܦܪܐ ܕܚܝ̈ܐ. ܝܐ ܡܪܝ ܒܛܝܒܘܬܘܟ ܥܒܘܕ ܪ̈ܚܡܐ ܥܠ ܟܠܢ ܘܦܚܠ ܚܛܝܬ̈ܢ. ܐܢܝ ܡܢܕܝܢ̈ܐ ܠܐ ܝܢܐ ܩܐ ܡܣܠܘܝܐ ܐܚܢܢ ܡܚܒܚ ܠܗܘܢ ܐܚܘܢܘ̈ܬܢ، ܐܠܐ ܡܣܠܘܝܚ ܘܓܘܘܒܚ ܥܠ ܡܠܦܢܘܬܐ ܦܫܠܬܐ ܕܠܐ ܝܠܗ ܡܢ ܐܠܗܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܫܡܥ ܨܠܘܬܐ ܕܟܠܢ ܒܨܠܘܬܐ ܕܟܠܗ ܩܕܝܫ̈ܐ ܕܡܪܢ ܕܝܢܐ ܥܡܢ ܘܐܢܝ ܕܝܢܐ ܫܘܢܝܐ ܒܟܠ ܥܕܢܐ. ܗܘܐ ܒܪܝܟܐ ܘܣܓܝܕܐ ܫܡܐ ܕܡܪܢ ܘܐܠܗܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ.